ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܐܢܐ ܡܝܩܪܢܬܘܟܘܢ ܙܢܐ ܝܘܚܢܘܐ ܘܡܝܩܪܐ ܣܡܝܪ ܚܘܫܒܐ، ܐܘܦ ܕܝܠܗ ܡܠܦܢܐ ܘܝܠܗ ܓܘ ܐܬܪܐ ܕܣܘܝܕܢ. ܐܕܝܐ ܡܢ ܩܕܡ ܚܘܪܙܢ ܫܪܚ ܠܗ، ܕܪܝܢ ܫܠܡܐ ܥܠ ܡܝܩܪܐ ܣܡܝܪ، ܘܡܢ ܒܬܪ ܗܕܐ ܩܒܠܚ ܠܗ ܒܫܝܢܐ، ܡܣܒܒ ܚܘܪܙܐ ܕܐܕܝܘܡ ܝܠܗ ܥܡ ܐܘܡܢܐ ܐܬܘܪܝܐ ܡܝܩܪܐ ܝܘܚܢܐ، ܘܡܢ ܡܝܩܪܐ ܝܘܚܢܐ. ܫܠܡܐ ܠܘܟܘܢ ܪܒܝ ܣܡܝܪ. ܪܒܐ ܒܫܝܢܐ ܚܬܐ ܙܢܐ، ܐܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܗ ܒܢܝ̈ ܐܘܡܬܝ ܓܘ ܕܘܟܬܐ ܕܗܘܝ. ܡܓܕ ܡܕܟܪܐ ܚܬܐ ܙܢܐ، ܐܢܐ ܝܘܢ ܚܝܢܐ ܕܡܠܟܘܬܐ ܕܣܘܝܕܢ، ܒܣ ܐܕܝܐ ܝܘܢ ܓܘ ܐܬܪܐ ܕܬܐܝܠܢܕ، ܓܘ ܡܕܝܢܬܐ ܕܒܢܟܘܟ، ܐܬܝܢ ܠܐܟܐ ܒܫܘܠܐ، ܘܒܬ ܕܪܢ ܚܕ ܫܠܡܐ ܩܬܘܟܘܢ ܒܠܫܢܐ ܬܐܝܠܢܕܝܐ، ܕܐܡܪܝ สวัสดี. ܐܕܝܘܡ ܪܒܐ ܐܝܩܪܐ ܓܘܪܐ ܝܠܗ ܩܬܢ، ܩܕ ܥܒܕܚ ܐܗܐ ܬܦܩܬܐ ܥܡ ܐܚܘܢܐ ܐܘܡܢܐ ܡܝܩܪܐ ܚܢܐ ܡܠܟ. ܘܗܪ ܒܗܝ ܥܕܢܐ ܡܩܪܘܒܢ ܚܘܒܝ ܘܐܝܩܪܝ ܩܐ ܐܚܘܢܐ ܦܪܝܕܪܝܟ ܕܘܡܢ، ܕܝܠܗ ܗܡܫܐ ܗܘܝܐ ܣܢܕܢܐ ܩܬܢ، ܩܕ ܡܨܥܝܘܬܐ ܕܐܗܐ ܚܘܪܙܐ ܡܨܝܚ ܥܒܕܚ ܬܦܩܝܬ̈ܐ ܡܚܕܕܐ، ܟܠ ܕܘܟܬܐ ܕܗܘܚ، ܓܘ ܟܠ ܐܬܪܐ ܕܗܘܚ. ܡܚ ܐܕܝܐ ܚܬܐ ܙܢܐ ܝܠܗ ܓܘ ܐܬܪܐ ܕܪܘܣܝܐ، ܐܚܘܢܐ ܚܢܐ ܝܠܗ ܓܘ ܡܕܝܢܬܐ ܕܫܝܟܓܘ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܐܢܐ ܕܝܘܢ ܓܘ ܬܐܝܠܢܕ، ܘܐܚܘܢܐ ܦܪܝܕܪܝܟ ܝܠܗ ܓܘ ܣܢ ܦܪܢܣܝܣܟܘ، ܐܘܦ ܗܘ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܡܢܝ ܩܬܘܟܘܢ، ܡܝܩܪܬܐ ܙܢܐ، ܡܝܩܪܐ ܣܡܝܪ، ܐܝܬ ܠܝ ܐܝܩܪܐ ܩܕ ܬܦܩܢ ܒܝܘܟܘܢ ܒܐܗܐ ܝܘܡܐ، ܘܗܘܝܬ ܒܣܝܡܬܐ ܪܒܐ، ܡܝܩܪܬܐ ܙܢܐ، ܩܐ ܡܪܝܙܬܐ ܕܐܗܐ ܚܘܪܙܐ ܣܘܕܢܐ. ܚܝܠܐ ܕܐܠܗܐ ܒܬ ܗܘܐ ܚܕ ܚܘܪܙܐ ܛܝܡܢܐ ܘܡܢܬܝܢܐ، ܘܗܘܝ ܒܣܝܡ̈ܐ ܚܝܪ̈ܢܐ ܕܝܢ ܡܝܩܪܐ ܣܡܝܪ ܘܡܝܩܪܐ ܦܪܝܕܪܝܟ ܕܘܡܢ. ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܒܝܘܟܘܢ ܟܠܘܟܘܢ، ܩܐ ܕܐܗܐ ܪܡܫܐ ܕܝܘܢ ܐܢܐ ܐܪܚܐ ܕܝܘܟܘܢ. ܘܗܪ ܒܗܝ ܥܕܢܐ، ܐܕܝܘܡ ܝܠܗ ܐܚܢܢ ܓܘ ܫܝܟܓܘ ܓܘ ܐܡܪܝܟܐ ܥܐܕܐ ܕܝܡܐ. ܒܩܪܒܢ ܡܩܪܘܒܢ ܩܬܟܝ ܟܠܗ congratulations ܩܐ ܟܠܗ ܝܡܬ̈ܐ ܕܕܘܢܝܐ ܩܬܟܝ، ܘܚܕ ܝܘܡܐ ܣܘܕܢܐ ܝܠܗ ܠܐܟܐ، ܠܐ ܝܠܗ ܚܡܐ، ܠܐ ܝܠܗ ܩܪܚܐ، ܚܫܚܬܐ ܝܠܗ ܩܐ perfect weather ܝܠܗ ܩܐ ܗܡܙܡܚ ܐܕܝܘܡ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܠܒܬ ܚܝܢܐ ܕܫܝܟܓܘ ܝܘܢ ܐܢܐ ܡܢ ܫܢܬܐ ܕ1992 ܐܬܝܢ ܠܐܟܐ ܠܫܝܟܓܘ ܘܩܝܡܐ ܓܘ ܫܝܟܓܘ. ܒܣܝܡܐ ܪܒܐ ܡܝܩܪܐ ܝܘܚܢܐ، ܐܝܩܪܐ ܩܬܢ ܝܠܗ ܐܕܝܘܡ ܗܘܝ ܠܢ ܐܗܐ ܦܪܣܬ ܩܕ ܥܒܕܚ ܠܗ ܬܦܩܬܐ ܥܡܘܟ، ܡܣܒܒ ܚܕ ܡܢ ܢܝܫܐ ܕܗܓܝܢܐ ܐܬܘܪܝܐ ܝܠܗ ܐܘܡܢܘܬܐ، ܝܠܗ ܚܡܝܬܐ ܕܡܪܕܘܬܢ. ܐܚܢܢ ܟܘ ܦܪ̈ܝܫܐ ܦܪ̈ܝܫܐ ܬܦܩܝܬ̈ܐ ܥܒܕܐ ܝܘܚ ܥܡ ܐܘܡܢ̈ܐ ܡܘܚܒ̈ܐ ܕܐܘܡܬܐ ܐܬܘܪܝܬܐ، ܥܡ ܟܬܒ̈ܢ، ܡܚܘܪ̈ܢ، ܙܡܪ̈ܢ، ܘܐܕܝܘܡ ܕܐܟܝ ܕܐܡܝܪܝ ܝܠܗ ܐܝܩܪܐ ܩܬܢ ܘܒܬܦܩܚ ܥܡܘܟ ܡܣܒܒ ܝܘܬ ܥܒܘܕܐ، ܝܘܬ ܐܘܡܢܐ، ܝܘܬ ܚܡܘܝܐ ܡܪܕܘܬܐ ܕܐܘܡܬܐ ܕܝܢ. ܒܣܝܡܐ ܪܒܐ ܩܕ ܐܗܐ ܦܪܣܬ ܗܘܝܐ ܠܢ. ܘܕܐܟܝ ܒܛܠܒܐ ܝܘܚ ܗܡܫܐ ܡܢ ܟܠܗ ܒܢܝ̈ ܐܘܡܬܢ ܩܕ ܐܢܝ ܬܦܩܝܬ̈ܐ ܥܒܕܐ ܝܘܚ ܥܡܗ، ܚܕܐ ܡܘܕܥܢܘܬܐ ܝܗܒܬ ܠܢ ܒܘܬ ܓܢܘܟ، ܐܗܐ ܡܝܩܪܐ ܝܘܚܢܐ ܡܢܝ ܝܠܗ، ܡܐܝܟܐ ܝܠܗ ܐܨܠܘܟ، ܫܪܫܘܟ، ܩܕ ܦܪ̈ܓܢܐ ܕܐܗܐ ܚܘܪܙܢ ܝܕܥܝ ܥܡ ܡܢܝ ܥܒܕܐ ܝܘܚ ܐܗܐ ܬܦܩܬܐ ܐܕܝܘܡ. ܒܟܠ ܚܕܘܬܐ ܡܩܪܘܒܢ ܓܢܝ ܩܐ ܒܢܝ̈ ܐܘܡܬܝ، ܐܢ ܝܠܗ ܓܘ ܪܫܐ، ܐܢ ܝܠܗ ܓܘ ܕܘܢܝܐ ܟܠܗ، ܐܢ ܝܠܗ ܟܠ ܕܘܟܐ ܕܝܠܗ، ܫܡܝ ܝܠܗ ܝܘܚܢܐ ܨܠܝܘ ܝܫܘܥ ܡܠܟ، ܒܥܪܒܝ ܝܕܥܝ ܠܝ ܚܢܐ، ܟܣ ܐܡܪܝܟܝ̈ܐ ܝܕܥܝ ܠܝ ܓܘܢ. ܬܠܬܐ ܫܡܢ̈ܐ ܝܠܗ ܗܪ ܗܘ ܡܢܕܝ. ܗܠܒܬ، ܡܢ ܐܬܪܐ ܕܣܘܪܝܐ ܝܘܢ، ܒܪܝܐ ܕܚܒܘܪ، ܐܝܢܐ ܠܐ ܝܘܢ ܩܝܡܐ ܓܘ ܚܒܘܪ ܩܐ ܚܕ ܡܬܚܐ ܪܒܐ ܙܥܘܪܐ، ܥܡܪܝ 3 ܫܢ̈ܐ، ܚܫ ܗܘܐ ܠܝ ܠܩܡܫܠܝ ܡܢ family ܕܝܝ، ܣܒܒ ܒܒܝ ܡܘܫܟܚ ܗܘܐ ܠܝ ܚܕ ܦܘܠܚܢܐ ܓܘ ܩܡܫܠܝ، so ܣܝܩ ܗܘܐ ܠܢ ܟܠܢ ܬܡܐ، ܩܡ ܗܘܐ ܠܝ ܓܘ ܡܕܝܢܬܐ ܕܩܡܫܠܝ. ܩܡܫܠܝ ܒܥܝܢ ܡܕܥܢ، ܩܡܫܠܝ ܝܠܗ ܚܕܐ ܡܕܝܢܬܐ ܣܘܪܬܐ ܢܦܝܠܬܐ ܥܠ ܗܕܘܕ ܡܢ ܬܘܪܟܝܐ، ܩܘܪܒܐ ܕܥܝܪܩ. ܚܕܐ ܡܕܝܢܬܐ ܣܘܕܢܬܐ ܝܠܗ ܪܒܐ. ܩܝܡ ܠܝ ܓܘܗ، ܓܘ ܥܠܘܠܢ̈ܐ ܕܝܗ، ܥܒܝܪ ܠܝ ܡܕܪܣܐ، ܗܪ ܦܪܩ ܠܝ high school ܬܡܐ، liceum ܐܡܪܚ ܒܠܫܢܐ ܕRussian، Polish. ܚܪܬܐ ܡܢ ܬܡܐ ܚܫ ܗܘܐ ܠܝ ܥܠ college، ܩܕ ܬܡܡܢ ܗܘܐ ܩܪܝܘܢܐ ܕcollege، ܥܒܝܪ ܗܘܐ ܠܝ ܓܘ ܒܝܬ ܨܘܒܐ، ܩܡ ܩܒܠܝ ܗܘܐ ܠܝ، ܦܝܫ ܗܘܐ ܠܝ ܬܡܐ 4 ܫܢ̈ܐ، ܦܪܩ ܗܘܐ ܠܝ ܒܚܕ result ܪܒܐ ܣܘܕܢܬܐ. ܡܢ ܬܡܐ ܚܫ ܗܘܐ ܠܝ ܥܠ ܥܣܟܪ ܩܐ 2 ܫܢ̈ܐ ܘܦܠܓܐ، ܘܡܢ ܒܬܪ ܥܣܟܪܝܐ ܚܫ ܗܘܐ ܠܝ ܥܠ Poland ܩܐ ܬܡܡܬܐ ܕܩܪܝܘܢܐ ܕart، graphic art. ܐܝܐ ܒܩܕܝܡܘܬܐ ܗܕܟܐ ܝܠܗ ܚܝܘܬܐ. ܒܣܝܡܐ ܪܒܐ. ܡܝܩܪܐ ܣܡܝܪ، ܒܘܩܪܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܐܚܘܢܢ ܝܘܚܢܢ. ܒܣܝܡܐ. ܒܘܩܪܐ ܬܪܝ ܕܒܐܬܝܐ ܝܠܗ، ܐܝܡܢ ܡܢ ܙܥܘܪܘܬܘܟܘܢ، ܓܘ ܓܘܪܘܬܐ ܪܓܫ ܠܘܟܘܢ ܩܕ ܐܝܬܠܘܟܘܢ ܐܝܐ ܡܘܗܒܬܐ ܕܐܡܢܘܬܐ؟ ܕܘܙܘܬܐ ܐܢܐ ܠܝܬ ܗܘܐ ܠܝ ܗܝܟ ܥܕܢܐ ܚܝܠ ܕܐܘܡܢܘܬܐ. ܠܐ ܝܘܢ ܒܬܟܪܐ ܕܝܘܢ ܚܕܐ ܫܢܬܐ ܘܟܡܐ ܕܝܘܢ ܗܘܐ ܓܘ ܡܕܪܣܐ ܓܘ ܩܡܫܠܝ ܕܝܘܢ ܥܒܝܕܐ ܚܕ ܡܢܕܝ ܕart. ܐܚܟܝ homework ܛܠܒܝ ܗܘܘ ܠܗ ܡܢܢ ܪ̈ܒܝܢܐ. ܐܝܢܐ ܡܘܕܝ، ܡܚܒܢ ܗܘܐ ܕܓܫܩܢ ܗܘܐ ܥܠ ܦܘܠܚܢ̈ܐ ܕartist ܓܘܪ̈ܐ، ܐܢ ܕܝܗܘܐ ܕܐܬܪܐ ܝܢ ܐܢ ܕܩܕܡ ܐܬܪܐ، ܡܚܒܢ ܗܘܐ ܠܗ. ܐܢ colors ܕܝܗܝ ܕܝܗܒܝ ܗܘܘ ܠܗ، ܐܢ ܦܘܠܚܢ̈ܐ ܕܡܫܚܐ ܕܓܪܫܝ ܗܘܘ ܠܗ، ܪܒܐ ܡܚܒܢ ܗܘܐ ܠܗ. ܐܝܢܐ ܕܐܟܝ ܕܐܡܝܪܝ، ܗܝܟ ܥܕܢܐ ܠܐ ܝܠܗ ܗܘܝܬܝ ܚܝܠ ܩܕ ܗܘܢ artist. ܐܝܓܗ ܦܪܩ ܠܝ high school، ܚܫ ܠܝ، ܡܘܟܬܒ ܠܝ ܩܕ ܩܪܢ ܩܐ lawyer. ܐܡܝܪܝ، ܐܝܐ ܒܘܫ ܨܦܝܝ ܝܠܗ ܩܬܝ ܩܐ ܩܪܝܘܢܐ ܕܝܘܢ ܐܢܐ ܩܪܝܘܗ. ܚܪܬܐ ܬܦܝܩ ܗܘܐ ܠܝ ܒܚܕ ܪܒܝ ܡܩܪܐ ܗܘܐ ܠܢ religion، ܕܝܢܐ، ܩܡ ܒܩܪܝ، ܡܘܕܝ ܐܢܬ ܒܬ ܩܪܬ؟ ܐܡܝܪܝ ܐܢܐ ܒܬ ܩܪܢ ܩܐ lawyer، ܩܐ advocate، ܒܥܝܢ ܦܝܫܢ advocate. ܐܘܐ ܚܫܫ ܠܗ. ܐܡܝܪܗ ܟܡܐ ܫܢ̈ܐ ܝܠܗ؟ ܐܡܝܪܝ 4 ܫܢ̈ܐ. ܐܡܪ ܝܕܥܬ ܒܬ ܓܪܫܐ ܡܢܘܟ 8 ܫܢ̈ܐ، ܒܣܒܒ ܚܙܝܬ ܗܠ ܐܕܝܘܡ ܚܕ lawyer ܓܘ ܣܘܪܝܐ ܟܘܣܗ ܟܘܡܐ، ܐܟܐ ܗܡ ܩܡ ܫܚܠܦ ܠܗ ܚܝܠܝ، ܩܝܡܢ ܕܝܪܐ ܚܕܐ ܓܗܐ ܐܚܪܬܐ ܓܪܝܫܐ ܘܪܩܝ ܡܢ جامعة، ܡܢ ܬܡܐ، ܡܢ university ܕحقوق، ܘܚܝܫܢ ܥܠ ܡܕܪܣܐ ܕܐܘܡܢܘܬܐ. ܗܠܐ ܠܐ ܝܘܢ ܗܘܐ ܫܡܝܥܐ ܐܝܬ ܗܘܐ ܡܕܪܣܐ ܕܐܘܡܢܘܬܐ ܕܡܠܦܝ ܐܘܡܢ̈ܐ ܘܝܠܗ college، ܝܠܗ university. ܝܕܥ ܠܝ ܒܚܕܟܡܐ ܚܘܪ̈ܢܝ ܒܚܫܐ ܗܘܐ ܐܘܦ ܐܢܝ ܩܕ ܡܟܬܒܝ ܗܘܘ. ܐܡܝܪܝ ܗܡ ܨܦܝܝ ܝܠܗ ܩܕ ܐܙܠܢ ܐܘܦ ܐܢܐ ܡܟܬܒܢ. ܐܝܢܐ ܗܘ ܡܢܕܝ ܕܗܘܐ ܠܗ ܡܢܝ ܠܐ ܗܘܡܢܝ. ܒܣܒܒ ܝܘܚ ܗܘܐ ܐܝ ܫܢܬܐ 600 ܐܣܟܘܠܝ̈ܐ ܒܥܝ ܗܘܘ ܥܒܪܝ ܗܘܘ ܩܐ art. ܫܢܬܐ ܩܕܡܝܬܐ ܓܘ art school ܐܝ ܛܠܒܝ ܐܚܟܝ 75. ܐܝܓܗ ܦܪܣܬ ܗܘܐ ܠܗ ܩܐܠܝ ܩܕ ܗܘܢ ܡܢ ܕܐܢ 75، ܘܫܡܝ ܦܠܛ ܗܘ ܕܐܫܬܐ. ܐܟܐ ܪܒܐ ܚܡܠ ܗܘܐ ܠܝ ܐܢܐ. ܐܡܝܪܝ ܐܢܐ ܝܘܢ artist ܘܠܐ ܝܘܢ ܝܕܝܥܐ ܒܓܢܝ. So ܡܢ ܕܐܟܐ ܐܢܐ ܫܘܪܐ ܠܝ ܒܝܗܒܐ attention ܩܐ ܕܐܘܐ ܡܢܕܝ، ܘܐܡܝܪܝ ܦܪܩ ܠܗ، ܡܢ ܐܕܝܘܡ ܒܬܪ ܐܢܐ ܓܪܓ ܗܘܢ artist، ܐܘܐ ܝܠܗ future ܕܝܝ، ܘܡܢ ܕܐܟܐ ܓܪܓ ܡܫܪܢ. ܗܕܟܐ ܗܘܐ ܠܗ ܩܨܬ ܕܐܘܡܢܘܬܐ ܡܢܝ. ܘܫܟܝܪܐ ܠܐܠܗܐ، ܥܒܝܪܝ ܘܦܠܚ ܠܝ، ܘܫܢܬܐ ܩܕܡܝܬܐ ܩܡ ܫܩܠܚ ܠܗ ܟܠܗ ܡܢܕܝܢ̈ܐ ܕܐܡܪܚ ܕܡܩܪܐ ܠܗ ܓܘ art، ܐܢ ܝܠܗ sculpture، ܐܢ ܝܠܗ ܓܪܫܬܐ ܒܩܠܡܐ، ܐܢ ܝܠܗ ܓܪܫܬܐ graphic، ܐܢ ܝܠܗ ܢܩܪܬܐ ܥܠ ܟܐܦܐ. ܐܢܐ ܦܪܝܫ ܠܝ graphic art، ܣܒܒ technique ܕgraphic ܥܣܩܐ ܝܢܐ ܪܒܐ، ܐܢ ܠܐ ܝܠܦܢ ܗܘܐ ܠܗ ܬܡܐ ܓܘ ܡܕܪܣܐ، ܗܝܟ ܥܕܢܐ ܠܐ ܡܨܢ ܗܘܐ ܝܠܦܢ ܗܘܐ ܠܗ. So، ܘܥܒܪܝ ܓܘ graphic ܘܫܟܝܪܐ ܠܐܠܗܐ ܐܝܓܗ ܕܦܪܩ ܠܝ، ܦܠܛ ܗܘܐ ܠܝ ܗܘ ܩܕܡܝܐ ܠܚܘܪܝ ܓܘ college. ܐܘܐ ܡܢܕܝ ܩܡ ܫܒܩ ܠܝ، ܦܬܚ ܠܗ ܬܪܥܐ ܩܬܝ ܩܕ ܗܘܐ ܠܝ ܚܕ ܫܘܦܐ ܕܡܩܪܝܬܐ ܓܘ college، ܗܪ ܓܘ ܕܗܘ ܡܕܪܣܐ ܒܓܢܗ. ܐܚܟܝ ܡܘܩܪܐ ܗܘܐ ܠܝ ܬܠܬܐ ܝܪ̈ܚܐ ܬܡܐ، ܚܪܬܐ ܚܫ ܗܘܐ ܠܝ ܠܥܣܟܪܝܐ، ܕܐܟܝ ܕܐܡܝܪ ܗܘܐ ܠܝ، ܡܢ ܒܬܪ ܥܣܟܪܝܐ ܚܪܫܐ ܚܫ ܗܘܐ ܠܝ ܥܠ Poland ܩܐ ܬܡܡܬܐ ܕܩܪܝܘܢܐ ܕgraphic art. ܐܝܢܐ ܦܩܕܬ، ܦܩܕ. ܒܘܩܪܐ ܠܟ. ܐܝܡܢ ܛܠܒ ܠܘܟܘܢ، ܝܢ ܛܠܒ ܠܘܟܘܢ ܐܗܐ ܚܘܪܙܐ ܕܐܡܢܐ ܓܘ ܒܝܬ ܨܘܒܐ، ܝܢ ܓܘ ܒܝܬ ܕܪܫܐ، ܡܐ ܒܬ ܩܪܚ ܠܗ. ܛܠܒܢܐ ܡܢܘܟܘܢ ܡܩܪܒܝܬܘܢ ܚܕ ܛܘܦܣܐ ܕܐܡܢܘܬܐ ܩܕ ܩܒܠܝ ܠܘܟܘܢ، ܝܢ ܩܡ ܩܒܠܝ ܠܘܟܘܢ ܠܦܘܬ ܣܗܕܘܬܐ ܕܡܕܪܫܬܐ ܬܪܝܢܝܬܐ؟ ܕܐܟܝ ܝܗܘܐ ܬܡܐ؟ ܠܐ، ܠܐ، ܬܡܐ ܟܠ 40 ܦܪ̈ܨܘܦܐ ܩܡ ܡܬܝ ܠܢ ܓܘ ܚܕ ܐܘܬܚ، ܘܡܘܝܐ ܠܗ ܚܕ ܩܝܡܬܐ، ܚܫܒܢ ܝܗܘܐ ܚܕ ܡܢ ܕܐܢܝ ܦܝܠܣܘܦ̈ܐ ܕܝܘܢܝ̈ܐ، ܒܓܦܣ ܥܒܝܕܬܐ، ܒܓܦܣ. ܚܘܪܬܐ، ܩܡ ܡܬܒܝ ܠܗ ܥܠ ܚܕ ܡܝܙ، ܡܘܬܒ ܠܗ ܒܬܪܗ ܚܕ ܚܘܪܐ، ܥܠ ܓܘܕܐ ܚܘܪܐ. ܝܥܢܝ ܟܠܗ ܝܗܘܐ ܚܘܪܐ ܒܚܘܪܐ ܒܚܘܪܐ. So، ܡܘܕܝ ܐܟܐ ܓܪܓ ܕܓܫܩ ܥܠ picture ܕܝܘܬ ܐܢܬ ܒܓܪܫܗ، ܥܠ ܕܗܘ ܫܟܠܐ ܕܝܘܬ ܐܢܬ ܒܓܪܫܗ، ܓܪܓ ܝܕܥ ܐܘܐ ܪܫܐ ܕܝܠܗ ܓܦܣ، ܝܠܗ ܓܦܣ. ܦܪܟܐ ܝܠܗ ܦܪܟܐ، ܘܓܘܕܐ ܝܠܗ ܓܘܕܐ. ܐܝܟ ܠܐ ܥܒܕܬ pass، ܒܥܐ ܝܕܥ ܕܓܪܫܬ، ܠܐ ܝܕܥ ܕܓܪܫܬ، ܠܐ ܡܨܝ ܟܠ ܐܢܫܐ ܕܥܒܪ ܥܠ ܡܕܪܣܐ ܕܒܝܬ ܨܘܒܐ. ܘܫܟܝܪܐ ܠܐܠܗܐ ܐܢܐ، ܝܥܢܝ، ܪܒܐ ܫܘܠܐ ܣܘܕܢܐ ܥܒܝܕ ܗܘܐ ܠܝ ܩܐ ܕܗܝ ܥܕܢܐ، ܡܘܚܙܐ ܠܝ إنه ܐܢܐ ܐܝܬ ܠܝ ܡܨܝܬܐ. So ܩܡ ܩܒܠܝ ܗܘܐ ܠܝ، ܦܝܫ ܗܘܐ ܠܝ ܩܒܝܠܐ ܠܐܘܐ ܡܢܕܝ. ܘܪܒܐ ܚܕܝܢ ܗܘܐ. ܗܐ. ܘܡܓܘܒܐ ܠܗ ܡܘܕܝ ܕܡܩܪܐ ܠܗ graphic art. ܘܠܝܬ ܗܘܐ ܡܓܘܪܒܐ ܡܢ ܩܕܡ ܥܕܢܐ ܦܠܝܚܐ ܒܝܕ graphic arts. ܕܐܟܝ ܗܘܐ ܠܗ، ܠܐ، ܛܠܒ ܠܘܟ ܝܢ ܛܠܒ ܠܘܟ ܕܝܠܝܘܬܐ، specialty؟ ܐܚܪ ܫܢܬܐ ܩܕܡܝܬܐ ܕܐܟܝ ܕܐܡܝܪܝ ܫܩܠܚ ܠܗ ܟܠܗ ܐܢܝ ܓܓܝܢ̈ܐ. ܐܡܢ̈ܐ. ܟܠ ܐܢܝ ܫܝܗܒܝܢܐ ܫܢܬܐ ܩܕܡܝܬܐ. ܗܐ، ܝܥܢܝ ܡܠܦܝ ܠܢ ܓܪܫܬܐ ܕܫܟܠܐ ܒܩܠܡܐ، ܒܙܝܬܐ، ܥܒܕܚ ܒsculpture، ܒܟܐܦܐ، ܒܛܝܢܐ، ܝܢ decoration، ܐܘܦ decoration، interior design ܐܡܪܝ ܠܗ، ܐܘܦ ܗܘ ܡܠܦܝ ܠܗ ܠܢ. ܐܢܐ ܚܙܐ ܠܝ ܐܢܝ ܡܢܕܝܢ̈ܐ ܟܠܗ ܡܨܢ ܝܠܦܢ ܠܗ. ܝܥܢܝ painting ܒܡܫܚܐ ܡܨܢ ܝܠܦܢ ܠܗ. ܠܐ ܒܥܝܐ ܪܒܐ. Sculpture ܡܢܕܪܫ ܡܨܢ ܝܠܦܢ ܠܗ ܩܡ ܬܪܥܐ. ܐܚܪ graphic، ܣܒܒ graphic، technique graphic ܒܥܝܐ acids، ܘܒܥܝܐ ܒܕܘܝܬܐ، ܘܒܥܝܐ ܚܕ press ܓܘܪܬܐ. ܐܢܐ ܐܢ ܠܐ ܐܢܐ ܝܠܦܢ ܠܗ ܡܢܕܪܫ ܠܐܟܐ، ܠܐ ܡܨܢ ܝܠܦܢ ܠܗ ܩܡ ܬܪܥܐ. ܘܫܒܘܩ ܡܢ ܗܕܟ ܡܚܒܢ ܗܘܐ ܠܝ، ܡܘܚܒ ܗܘܐ ܠܝ ܫܟܠܐ ܕܟܘܡܐ ܘܚܘܪܐ. ܪܒܐ detail ܐܝܬ ܠܗ، ܘܓܪܓ ܐܢܫܐ ܗܘܐ ܠܗ صبر، ܡܐ ܐܡܪܚ ܠܗ، patient ܓܪܓ ܗܘܐ ܩܐ ܕܐܘܐ ܡܢܕܝ، ܗܘܐ ܒܠܐ ܕܐܢܫܐ ܝܪܝܟܐ. ܓܪܓ ܗܘܐ ܒܠܐ ܕܐܢܫܐ ܝܪܝܟܐ ܠܐܘܐ ܡܢܕܝ، ܒܣܒܒ ܒܫܩܠܐ ܝܠܗ ܥܕܢܐ. ܝܥܢܝ ܗܠ ܐܝܓܗ ܕܐܢܐ ܕܝܘܢ ܒܥܒܕܐ ܚܕ ܫܟܠܐ ܒܚܦܪܗ ܥܠ ܕܐܘܐ ܩܛܥܐ ܕܦܪܙܠܐ، ܒܫܩܠܐ ܝܠܗ ܡܢܝ ܒܝܪܚܐ، ܙܘܕܐ ܡܢ ܝܪܚܐ. ܚܕ ܓܗܐ ܒܕܪܢ ܒܝܕܘ print، ܩܕ ܚܙܢ ܐܝܟܐ ܡܛܐ ܠܝ، ܐܝܟܐ ܡܛܐ ܠܝ ܫܟܠܐ ܕܝܝ، ܠܐ ܡܢ ܙܬܐ ܩܕܡܝܬܐ ܦܠܛ ܫܟܠܐ. So ܚܕ ܓܗܐ ܐܚܪܬܐ ܒܕܪܢ ܦܠܚܐ ܥܠܘܗ، ܗܠ ܕܝ ܡܛܝܐ ܠܚܕ، ܠܗܘ ܡܢܕܝ ܐܚܪܝܐ، ܠܗܘ ܫܟܠܐ ܐܚܪܝܐ. ܒܣ ܐܕܫܐ ܕܐܡܢܐ ܪܒܐ ܥܣܩܐ ܝܠܗ، ܣܒܒ ܡܘܕܝ ܕܐܡܪܐ، ܠܐ ܗܪ ܥܕܢܐ ܕܝܠܗ ܒܫܩܠܐ ܓܘ ܚܦܪܬܐ ܕܐܗܐ ܦܪܙܠܐ، ܕܡܦܠܚܬܐ ܕܟܝܡܝܐ ܘܚܡܨܐ، ܒܣ ܐܦ ܚܘܪܬܐ ܘܠܐ ܕܗܘܝܐ ܗܦܟܐ، ܝܢ ܡܚܢܘܪܐ، ܡܚܙܝܬܐ. ܐܢ ܡܢ ܛܒܥܬ ܠܢ ܒܬܪ ܕܐܝܓܗ ܓܪܓ ܗܘܝܐ ܒܗܦܟܐ. ܝܡܢܐ ܒܬ ܗܘܝܐ ܟܦܠܐ، ܟܦܠܐ ܝܡܢܐ. ܠܐ ܝܠܗ ܥܣܩܐ. ܕܐܟܝ ܠܐ ܝܠܗ ܥܣܩܐ؟ ܐܘܐ ܚܕ ܡܢܕܝ ܪܒܐ ܕܘܙ ܝܠܗ. ܓܪܓ ܠܗܘ negative ܐܡܪܚ، ܗܘ ܦܪܙܠܐ ܓܪܓ ܗܘܐ opposite، ܩܕ ܦܠܛ ܫܟܠܐ ܕܘܙ ܕܒܥܝܬ ܐܢܬ. ܐܟܐ ܐܘܦ ܚܕ ܪܒܐ ܗܫܝܪ ܩܕ ܠܐ ܚܠܛܬ ܒܝܗ. ܐܝܢܐ ܐܝܓܗ ܕܝܠܗ ܒܫܩܠܐ ܐܝܕܐ ܕܐܢܫܐ، ܒܫܩܠܐ ܝܠܗ ܐܝܕܐ ܕܐܢܫܐ، ܦܝܫܐ ܝܠܗ ܚܕ ܡܢܕܝ ܡܐܟ ܐܡܪܬ، ܝܥܢܝ، normal. So ܒܝܠܦܐ ܝܘܚ ܐܘܐ technique ܒܓܕܘܬܐ. ܐܝܢܐ technique ܪܒܐ ܝܢܐ. ܠܐ ܝܠܗ ܐܚܟܝ ܚܡܛܐ فقط. ܡܪܢ، ܚܕ ܡܢܕܝ ܪܒܐ ܨܦܝܝ ܩܕ ܓܘܓܘ ܕܐܘܪܚܐ ܕܐܒܗ̈ܬܢ ܗܕ ܥܬܝܩ̈ܐ، ܩܕ ܡܘܦܠܚܐ ܝܠܗ ܐܝ ܐܘܪܚܐ ܩܡ ܗܘܐ، ܡܛܪܣܝ ܗܘܘ ܡܕܪܘܢܐ، cylinders، ܡܕܪܘܢܐ، ܗܐ، cylinders. ܘܚܦܪܝ ܗܘܘ، ܡܬܝ ܗܘܘ ܥܠ ܛܝܢܐ، ܡܬܝ ܗܘܘ، ܗܪ ܐܝ ܐܘܪܚܐ ܝܠܗ، ܠܐ ܝܠܗ ܝܢ؟ ܗܪ ܐܝ ܐܘܪܚܐ ܝܠܗ. Exactly، ܗܪ ܐܝ ܐܘܪܚܐ، ܗܪ ܐܝ ܐܘܪܚܐ ܝܠܗ. ܗܪ ܐܝ ܐܘܪܚܐ. ܒܣ ܡܠܘܐܐ ܦܪܝܫܐ. ܐܢܝ ܡܛܪܣܝ ܗܘܘ ܒܛܝܢܐ، ܐܕܝܐ ܠܐ. ܐܢܐ ܥܠ ܦܪܙܠܐ، ܝܢ ܐܝܬܢ ܚܕ ܡܢܕܝ ܐܚܪܢܐ ܝܠܗ ܡܐܟ plastic ܝܠܗ، ܐܘܦ ܗܘ ܚܦܪܚ ܠܗ ܝܢܐ ܐܚܟܝ ܗܘ، ܐܝ ܕܘܟܐ ܕܚܦܪܬ ܠܗ، ܐܝ ܠܐ ܫܩܠܐ ܠܗ ܒܕܒܝܩܬܐ. ܐܝ ܕܘܟܐ ܕܚܦܪܐ plastic ܝܠܗ، ܐܝ ܦܝܫܐ ܚܘܪܬܐ. ܐܚܟܝ ܒܕܒܝܩܬܐ ܒܬ ܪܫܗ ܒܚܕ roller، ܥܒܕܚ ܠܗ، ܘܚܪܬܐ ܘܪܩܐ ܒܪܫܗ under press. ܐܘܐ ܚܕ ܡܢܕܝ ܐܚܪܢܐ ܝܠܗ. ܗܐ، ܐܝܢܐ ܚܠܝܘܬܐ ܕgraphic art ܐܝܟܐ ܝܠܗ، ܡܢ ܕܐܝܐ negative ܕܝܘܢ ܐܢܐ ܡܛܪܘܣܗ، ܡܨܢ ܥܒܕܢ copy، 200 copy ܘܟܠܗ originals ܝܢܐ. ܐܝܐ ܝܠܗ ܨܦܝܘܬܐ ܕܝܗ. ܐܕܝܐ ܐܕܝܘܡ مثلا ܐܢܐ ܐܝܬܠܝ problem ܡܢ charcoal. Charcoal ܐܚܟܝ ܡܨܢ ܥܒܕܢ ܚܕ ܫܟܠܐ. Original. ܐܝܢܐ ܐܢ ܗܘܐ ܠܝ ܐܝܐ print ܘܝܢ ܚܕ studio، ܡܢ ܕܗܘ ܫܟܠܐ ܡܨܢ ܥܒܕܢ ܗܘܐ copy ܪܒܐ ܘܟܠܗ original ܗܘܐ ܗܘܐ. ܐܝܐ ܝܠܗ ܦܪܫܘܬܐ. ܪܒܐ ܕܣܘܬܘܢ. ܦܚܠܬ ܠܝ، ܐܡܪܘܐ ܠܘܟ ܩܕ ܒܬܪ ܩܪܝܢܘܟܘܢ ܘܬܡܡܬܘܟܘܢ ܕܘܠܝܬܐ ܓܝܣܝܬܐ ܓܘ ܣܘܪܝܐ، ܪܚܫ ܗܘܐ ܠܘܟܘܢ ܩܐ ܐܬܪܐ ܕPoland، ܬܡܡܬܐ ܕܩܪܝܢܐ، ܬܡܐ ܩܪܐ ܠܘܟܘܢ ܗܪ ܓܘ ܕܐܗܐ ܚܩܠܐ ܕܐܡܢܐ، ܝܢ ܩܪܐ ܠܘܟܘܢ ܚܕ ܡܢܕܝ ܐܚܪܢܐ ܬܡܐ ܓܘ Poland؟ ܗܠܒܬ ܬܡܐ ܩܪܐ ܠܝ ܬܪܝ ܡܢܕܝܢ̈ܐ. ܚܕ ܝܗܘܐ history ܕart، ܘܐܘܐ ܝܠܗ ܩܪܝܘܢܐ history. ܐܝܢܐ ܡܢ ܕܗܘ ܓܪܓ تاريخ الفن، ܗܪ ܒܗܝ ܥܕܢܐ ܓܪܓ ܥܒܪܢ ܗܘܐ art school، ܬܡܐ college ܟܣܠܝܗܝ، ܘܡܛܪܣܢ ܗܘܐ ܚܕܟܡܐ ܦܘܠܚܢ̈ܐ ܩܕ ܥܒܕܢ ܗܘܐ ܠܗ، ܝܥܢܝ ܩܕ ܗܘܐ ܗܘܐ ܡܚܕܕܐ ܡܢ ܩܪܝܘܢܐ ܕܝܝ ܕhistory ܘܐܢܝ ܣܗܕ̈ܐ ܠܦܘܠܚܢ̈ܐ ܕܝܝ. ܬܡܐ ܥܒܝܪ ܗܘܐ ܠܝ ܘܡܛܘܪܣ ܗܘܐ ܠܝ ܚܕܟܡܐ ܦܘܠܚܢ̈ܐ ܕgraphic art ܓܘ studio ܕܚܕ professor ܫܡܗ ܝܗܘܐ ܬܚܪܢܗ Tadeusz Jackowski. ܐܘܐ professor ܝܗܘܐ ܚܕ ܡܢ ܕܐܢ ܗܕܡ̈ܐ ܕܣܝܥܬܐ ܕܚܟܝܡ̈ܐ ܕܐܡܪܚ ܕܦܘܠܚܢ̈ܐ ܕܝܘܪܘܦ ܟܠܗ. ܪܒܐ ܚܡܠ ܠܝ ܒܐܘܐ ܡܢܕܝ، ܪܒܐ ܝܠܦ ܠܝ ܡܢܝܗܝ، ܪܒܐ ܡܝܩܪ ܗܘܐ ܠܝ ܘܩܡ ܡܕܥ ܠܝ ܐܘܪ̈ܚܬܐ ܐܚܪ̈ܢܐ. ܗܝܓܗ ܬܡܐ ܐܢܐ ܚܙܐ ܠܝ ܦܪܩܘܬܐ ܘܝܕܥ ܠܝ ܦܪܩܘܬܐ ܡܘܕܝ ܝܠܗ art، ܡܥܢܝܐ ܕart ܓܘ ܡܕܢܚܐ ܘܡܥܢܝܐ ܕart ܓܘ ܝܘܪܘܦ. ܗܠܒܬ ܒܝܕ ܝܢܐ ܡܥܪܒܐ ܟܠܗ إجمالا، ܗܐ، in general ܐܡܪܚ. ܝܠܗ ܒܝܕ ܒܝܢ ܒܫܢ̈ܐ، ܐܚܢܢ ܚܫܒܚ ܨܦܝܝ ܝܘܚ ܥܒܕܐ. ܐܝܢܐ ܝܘܪܘܦ ܝܠܗ ܚܕ ܡܢܕܝ ܐܚܪܢܐ، ܚܙܐ ܠܝ ܦܘܠܚܢ̈ܐ ܕܝܗܝ، ܗܘܐ ܠܝ ܣܗܕܐ ܥܠ ܟܠ ܚܕ ܡܢܕܝ، ܡܢܕܪܫ ܩܪܐ ܠܝ ܥܠ artist ܕܪܘܣܝܐ، ܚܙܐ ܠܝ، ܝܥܢܝ ܚܙܐ ܠܝ ܚܕ ܡܢܕܝ ܠܐ ܝܘܢ ܗܘܐ ܚܙܝܘܗ. ܘܝܠܦ ܠܝ ܒܘܫ technique ܕart، graphic art. ܐܟܐ ܒܘܫ ܩܢܐ ܠܝ ܐܘܐ ܡܢܕܝ ܐܢܐ ܩܐ ܓܢܝ. ܘܫܟܝܪܐ ܠܐܠܗܐ، ܡܛܐ ܠܝ ܠܚܕ ܡܢܕܝ ܬܚܡܘܢܐ ܕܡܛܢ. ܪܒܐ ܨܦܝܝ. ܡܘܕܟܪܘܟܘܢ ܩܕ ܩܪܝܢܘܟܘܢ ܓܘ ܣܘܪܝܐ ܝܗܘܐ ܒܘܬ graphic arts، ܝܢ ܡܨܚ ܐܡܪܚ ܠܗ ܒܠܫܢܐ ܐܬܘܪܝܐ ܒܕ ܐܡܪܚ ܠܗ ܐܡܢܐ ܕܛܒܥܐ. ܦܠܚ ܠܘܟܘܢ ܒܐܫ ܝܠܐ. ܐܚܪܢܐ ܐܘܡܢܘܬܐ ܝܠܗ. Graphic art ܝܠܗ ܚܕ ܚܩܠܐ ܕܐܘܡܢܘܬܐ. ܦܠܚ ܠܝ ܒܝܗ ܓܘ ܣܘܪܝܐ، ܐܝܢܐ ܦܠܚ ܠܝ ܒܝܗ ܓܘ Poland، ܥܒܝܕ ܗܘܐ ܠܝ ܚܕ ܩܐ ܐܪܟܘ ܓܘ ܦܘܠܢܕ ܐܝܓܗ ܕܝܢ ܗܘܐ ܬܡܐ، ܘܗܪ ܓܘ ܣܘܪܝܐ ܥܒܝܕܐ ܗܘܐ ܐܢܝ، ܐܢܐ ܠܐ ܝܢ ܗܘܐ ܬܡܐ، ܐܝܓܗ ܓܘ ܦܘܠܢܕ ܝܢ ܗܘܐ، ܥܒܝܕ ܗܘܐ ܠܗ ܚܕ ܐܪܟܘ ܩܬܝ. ܘܐܟܐ ܓܘ ܐܡܪܝܟܐ ܐܢܐ ܚܕ ܐܪܒܥܐ ܚܡܫܐ ܐܪܟܘܣ ܒܥܒܕܐ ܝܘܚ ܠܐܟܐ ܓܘ ܫܝܟܓܘ. ܐܚܟܝ ܠܐܟܐ ܓܘ ܫܝܟܓܘ ܝܠܗ ܐܚܟܝ ܫܚܪܐ. ܠܝܬܢ ܒܪܫܡܐ ܕܩܢܝܐ ܕܫܚܪܐ. ܘܡܘܕܝ ܝܠܗ ܥܠܬܐ، ܩܐ ܡܘܕܝ ܠܝܬ ܦܠܚܐ ܒܬ graphic art ܝܢ ܐܡܢܐ ܛܒܥܬܐ؟ ܕܐܟܝ ܕܐܡܝܪܝ، ܓܪܓ ܗܘܐ ܠܝ studio، ܓܪܓ ܗܘܐ ܠܝ assets، ܓܪܓ ܗܘܐ ܠܝ ܒܕܘܝܬܐ، ܓܪܓ ܗܘܐ ܠܝ press. Important ܝܠܗ press، ܘܩܡ ܬܪܥܐ ܓܪܓ ܗܘܢ. ܫܘܠܝ ܟܠܗ ܩܡ ܬܪܥܐ ܓܪܓ ܗܘܐ. ܣܒܒ ܐܝܡܢ ܡܛܝ ܚܘܙܕܓܐ assets ܥܠ ܦܓܪܐ ܕܒܪܢܫܐ، ܠܐ ܡܨܢ ܦܠܚܢ ܓܘ ܒܝܬܐ. ܩܐ ܗܕܟܐ ܫܒܝܩܘܢ ܗܕܝܐ ܗܘ، ܦܠܚܢ ܒcharcoal، ܘcharcoal ܪܒܐ ܡܚܒܢ، ܟܘܡܐ ܘܚܘܪܐ ܡܨܬ ܡܛܬ ܠܪܒܐ level ܡܢ ܪܢܓܐ. ܐܘܦܢ ܝܠܗ ܟܘܡܐ ܘܚܘܪܐ ܐܝܢܐ ܐܝܬ ܠܗ ܪܒܐ ܪܢܓܐ. ܪܒܐ ܪܢܓܐ ܝܠܗ charcoal. ܦܠܛܐ ܝܠܗ ܫܟܠܐ ܣܘܕܢܝܐ ܘܚܫܒܢ ܡܝܩܪܬܐ ܓܢܐ ܚܙܝܬܐ ܝܠܗ ܫܟܠܐ ܕܝܝ ܘܡܝܩܪܐ ܦܪܝܕܪܝܟ ܚܙܝܘ ܝܢܐ، ܘܚܫܒܢ ܪܒܐ ܣܘܕܢܝܐ ܝܠܗ ܦܠܛܐ. ܚܫܒܢ ܕܝܗ ܚܬܐ ܓܢܐ. ܡܚܠܝܬܐ ܡܝܩܪܐ ܣܡܝܪ، ܐܕܝܐ ܚܫܚܬܐ ܝܠܗ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ ܡܚܙܐ ܠܢ ܚܕܟܡܐ ܨܘܪ̈ܝܬܐ، ܦܘܠܚܢ̈ܐ ܕܡܝܩܪܐ ܝܘܚܢܐ، ܡܚܙܚ ܠܗܘܢ ܩܐ ܒܢܝ̈ ܐܘܡܬܢ. ܡܝܩܪܐ ܝܘܚܢܐ، ܦܩܕܘܢ، ܡܨܬ ܐܡܪܬ ܠܢ ܚܕܟܡܐ ܚܒܪ̈ܢܐ ܦܫܩܬ ܠܗܘܢ ܐܢܝ ܫܟܠ̈ܐ. ܐܘܐ ܫܟܠܐ ܝܠܗ ܕܒܒܝ، ܬܝܒܐ ܝܠܗ ܒܟܦܠܐ ܓܝܓܪܐ ܕܝܗ، ܕܗܝ ܥܕܬܐ ܥܬܝܩܬܐ ܕܝܗܘܐ ܓܘ ܐܬܪܐ. ܦܠܝܚܐ ܝܗܘܐ ܚܕܟܐ ܓܘ ܚܩܠܐ ܠܐܟܐ ܟܣܠܝ ܓܘ ܕܪܬܐ، ܟܫܝܚ ܗܘܐ ܠܗ، ܥܒܝܕ ܗܘܐ ܠܗ ܚܕ ܦܢܓܪܐ ܟܝܐ ܩܬܗ، ܘܬܝܒ ܠܗ ܒܟܦܠܐ ܓܝܓܪܐ ܘܚܙܝܘܢ ܐܘܐ ܫܟܠܐ، ܘܐܡܝܪܝ ܚܫܝܚܐ ܝܠܗ ܩܕ ܓܪܫܢ ܠܗ. ܘܓܪܝܫܘܢ ܩܬܗ ܒܟܡܪܐ ܩܡܬܐ ܗܠܒܬ، ܣܒܒ ܠܐ ܡܨܐ ܗܘܐ ܗܠ ܦܪܩܢ ܠܗ ܫܟܠܐ ܘܗܘܐ ܗܘ ܒܟܦܠܐ ܓܝܓܪܐ. So ܫܩܝܠ ܗܘܐ ܠܝ ܚܕ ܫܟܠܐ ܩܬܗ، ܚܪܬܐ ܥܒܝܕ ܗܘܐ ܠܝ، ܓܪܝܫ ܗܘܐ ܠܝ. ܘܗܪ ܐܘܦ ܗܘܐ، ܗܪ ܒܗܝ ܥܕܢܐ ܝܗܘܐ، ܡܢ ܩܕܡ ܕܒܫ ܗܘܐ ܠܗ ܐܘ ܘܪܩܐ ܕܓܝܓܪܐ ܠܚܕܕܐ. ܒܕܗܝ ܚܪܬܐ ܕܝܗ. ܒcharcoal ܝܠܗ ܗܠܒܬ، light and darkness، ܣܘܕܢܐ ܝܠܗ ܦܠܛܐ ܪܒܐ. ܐܘܐ contrast ܐܢܐ ܐܝ ܡܚܒܢ ܠܝ ܒcharcoal. ܩܐ ܗܕܟܐ ܝܗܘܐ ܪܒܐ، ܝܥܢܝ، ܒܝܗܒܐ attention ܩܐ black and white، ܩܐ contrast. ܗܐ. ܡܝܩܪܐ ܝܘܚܢܐ، ܘܒܒܘܟ ܡܒܝܘܢܐ ܩܕ ܝܗܘܐ ܦܠܚܐ، ܝܗܘܐ ܓܘܪܐ ܒܫܢ̈ܐ، ܘܐܝܕܬܗ ܡܒܝܘܢܐ ܩܕ ܦܠܚܐ ܐܢܫܐ ܝܗܘܐ ܘܪܒܐ ܫܦܝܪܐ ܡܘܚܙܝܐ ܝܘܬ ܟܠܗ، ܘܒܕܐܢܝ ܪܢܓܐ، ܗܪ ܒܕܐܘܐ ܟܘܡܐ ܚܘܪܐ، ܟܘܡܐ ܕܠܙܡ ܠܗ ܡܘܚܙܝܐ ܝܘܬ ܓܘ ܕܐܗܐ ܫܟܠܐ، ܡܘܡܛܝܐ ܝܘܬ ܚܝܠܘܟ. ܗܐ، ܒܒܝ ܟܫܝܚܐ ܝܠܗ، ܗܠܒܬ، ܦܠܝܚܐ ܦܠܚܐ ܕܥܦܪܐ ܝܠܗ، ܦܠܝܚܐ ܝܠܗ ܐܘܦ ܓܘ ܥܦܪܐ، ܐܘܦ ܠܐ ܝܠܗ ܦܠܝܚܐ ܓܘ ܟܡܦܐ، ܩܐ ܪܒܐ ܫܢ̈ܐ، ܐܢ ܫܢ̈ܐ ܕܝܗܘܐ ܓܘ ܩܡܫܠܝ، ܐܝܢܐ ܗܪ ܐܘܦ ܓܘ ܩܡܫܠܝ ܦܠܝܚܐ ܝܠܗ ܓܘ ܚܩܠܐ ܕܙܪܘܥܬܐ. ܝܥܢܝ ܦܠܛ ܗܘܐ ܠܡܘܣܡ ܕܚܛܐ ܘܙܪܥ ܗܘܐ ܘܚܨܕܝ ܗܘܐ، ܒܬܪ ܦܪܩ ܠܗ ܡܢ، ܦܠܝܛ ܠܗ ܠsocial security، ܐܡܪܚ ܠتقاعد، ܨܠܐ ܠܗ ܠܚܒܘܪ ܘܗܪ ܕܥܪܗ ܗܪ ܠܗܘ ܦܘܠܚܢܐ ܕܥܦܪܐ. ܐܝܐ ܒܟܬܐ charcoal ܝܠܗ ܐܘܦ ܐܝܐ، ܐܝܐ ܝܠܗ ܡܓܒܘܝܐ potato. ܒܚܦܪܐ ܝܠܗ ܡܛܪܘܣܐ ܝܠܗ ܡܦܠܘܛܐ ܝܠܗ potato ܡܢ ܐܪܥܐ، ܕܝܠܗ ܙܪܝܥܬܐ potato. ܐܘܐ ܫܟܠܐ ܚܙܐ ܠܢ. ܘܪܒܐ ܫܟܠܐ ܐܝܬܠܘܟ ܩܕ ܝܢܐ ܓܘ ܡܬܐ، ܚܝܘܬܐ ܕܡܬܐ ܡܚܙܘܝܐ ܝܘܬ، ܐܝܢܐ ܐܗܐ ܕܝܐ ܡܝܩܪܐ ܦܪܝܕܪܝܟ ܡܚܙܘܝܐ ܝܗܘܐ ܐܬܘܪ ܥܬܝܩܬܐ، ܡܠܟܬܐ ܫܡܝܪܡ، ܗܐ. ܐܝ ܡܠܟܬܐ ܫܡܝܪܡ ܝܠܗ. ܐܝܐ ܡܠܟܬܐ ܫܡܝܪܡ ܝܠܗ. ܗܠܒܬ ܗܩܝܬ ܕܝܗ ܕܝܢ ܩܪܝܐ، ܒܗܝ ܥܕܢܐ ܐܬܘܪ̈ܝܐ ܩܝܡ ܗܘܐ ܠܗ ܕܪܩܘܒܠ ܕܝܗ ܠܐ ܝܢ ܒܝܕܥܝܐ ܩܡܘ، history ܠܐ ܝܢ ܪܒܐ ܩܪܝܘ. ܘܐܟܐ ܐܝܐ ܫܡܥ ܠܗ إنه ܗܘܠܗ ܐܬܘܪ̈ܝܐ ܥܠܡܐ ܕܝܗ ܗܘܠܗ ܩܝܡ ܠܗ ܕܪܩܘܒܠ ܕܝܗ. So، ܦܠܝܛܬܐ ܝܠܗ ܡܢ ܐܘܬܚ ܕܝܗ، ܒܠܒܫܐ ܝܠܗ ܐܘܝܡܐ ܕܝܗ، ܒܨܠܝܐ ܝܠܗ ܒܥܪܩܐ ܩܕ ܗܡܙܡܐ ܩܬܗ، ܩܕ ܡܪܟܚܐ ܠܗ. ܡܪܟܟܐ ܟܠܗ weather، ܩܕ ܠܐ ܒܥܝܐ ܗܕܟܐ ܕܗܘܐ ܡܢܕܝܢ̈ܐ ܒܣܘ. So ܚܕ، ܗܠܒܬ ܠܐ ܝܠܗ ܕܝܝ ܐܝܐ، ܠܐ ܝܘܢ ܐܢܐ ܒܪܝܫܘ ܐܘܐ ܫܟܠܐ ܦܝܫܐ ܝܠܗ ܝܕܝܥܐ، ܐܝܢܐ ܐܢܐ ܥܒܕ ܠܝ ܒcharcoal ܘܓܘܪܐ. ܚܕ size ܪܒܐ ܓܘܪܐ ܝܠܗ، ܘܐܝܐ AUAF ܓܘ ܫܝܟܓܘ ܩܡ ܫܩܠܝ ܠܝ ܡܢܝ ܐܘܐ. ܐܘܐ ܡܝܩܪܐ ܝܘܚܢܢ، ܬܦܕܠ. ܡܘܕܝ ܝܗܘܐ ܓܘ ܚܝܠܘܟ ܐܗܐ ܫܟܠܐ؟ ܡܢܕܪܫ ܚܝܘܬܐ ܕܓܘ ܡܬܐ، ܣܘܪܘܬܘܟ ܕܟܝܪܐ ܝܘܬ. ܐܝܐ ܩܘܨܪܬܐ ܥܠ ܢܘܪܐ. ܐܝܐ ܩܘܨܪܬܐ ܡܠܐ ܗܘܐ ܠܗ ܡܝܐ ܘܗܙܪܝ ܗܘܐ ܠܗ ܩܐ ܗܡܡ. ܐܢܫ̈ܐ ܕܚܡܡܝ ܗܘܘ ܝܘܡܐ ܕܫܒܬܐ. ܗܕܟ ܚܕ ܪܒܐ ܗܘ ܬܚܣܘܪܬܐ ܗܘܝܐ ܗܘܐ. ܐܚܟܝ ܛܘܪܨܐ ܝܗܘܐ ܚܕܟܡܐ ܟܐܦ̈ܐ ܗܕܟ ܐܢܫ̈ܐ، ܠܐ ܝܗܘܐ ܪܒܐ، ܗܕܟ ܕܐܝܬ ܗܘܐ ܠܗ ܡܨܝܬܐ ܩܕ ܒܢܝ ܗܘܐ ܚܕ ܡܢ cement ܟܠܗ. So، ܘܡܝܐ ܥܠ ܢܘܪܐ ܫܚܢܝ ܗܘܐ ܠܗ. So ܚܙܝܘܢ ܐܝܐ ܣܘܬܝ، ܐܠܗܐ ܡܢܝܚ ܠܗ ܝܡܐ ܕܒܒܝ، ܥܒܕܐ ܐܘܐ ܡܢܕܝ ܡܘܚܒ ܠܝ. ܪܢܓܐ ܕܩܘܨܪܬܐ ܡܘܚܒ ܠܝ. ܗܘ ܢܘܪܐ ܕܝܠܗ ܦܠܛܐ ܡܢܗ ܗܕܟ ܥܒܝܕܐ ܟܘܡܬܐ ܫܚܪܐ ܟܠܗ ܡܘܚܒ ܠܝ. ܐܡܝܪܝ ܐܝܐ ܒܓܢܗ ܝܠܗ ܫܟܠܐ. So ܓܪܝܫܐ ܠܝ ܐܘܦ ܐܝܐ. ܡܝܬܐ، ܦܩܕ. ܐܚܘܢܐ ܝܘܚܢܢ، ܩܡ ܡܬܚܪܬ ܠܝ ܒܝܘܡܢ̈ܐ ܕܣܘܪܘܬܐ ܓܘ ܚܒܘܪ. ܐܢܐ ܚܝܦܢ ܗܕܟܐ ܝܘܡܐ ܕܫܒܬܐ ܝܗܘܐ ܝܘܡܐ ܕܚܝܦܐ ܘܡܣܝܐ. ܘܡܠܝ ܗܘܐ ܢܘܪܐ ܓܘ ܚܕ ܬܘܢܐ ܙܥܘܪܐ، ܚܝܦܚ ܗܘܐ ܡܢ ܥܝܢܢ، ܦܠܛܝ ܗܘܐ ܕܡܥ̈ܐ ܕܥܝܢܢ ܡܢ ܬܢܢ ܚܝܠܢܬܐ. ܪܒܐ ܕܘܙ، ܪܒܐ ܕܘܙ. ܚܝܘܬܐ ܒܣܡܬܐ ܒܣ ܥܣܩܐ ܗܘܐ. ܥܣܩܐ ܗܘܐ ܪܒܐ. ܡܓܒܘܪ ܝܗܘܐ ܐܢܫ̈ܐ ܕܚܝܐ ܗܘܐ، ܠܝܬ ܗܘܐ ܠܗ ܫܘ ܐܘܪܚܐ ܐܚܪܬܐ. ܠܝܬ ܗܘܐ ܠܗ ܡܨܝܬܐ ܚܕ ܗܡܡ، ܐܡܪܚ ܚܕ ܗܡܡ، ܗܕܟܐ modern ܐܡܪܚ ܚܕܟܐ. ܐܘܦ ܐܘܐ ܗܪ ܗܝ ܒܟܬܐ ܝܠܗ، ܐܝܢܐ ܐܟܐ ܒܘܫ ܝܗܒ ܠܝ background ܥܡܘܩܐ. ܒܘܫ ܦܬܝܚܐ ܠܝ ܗܝ ܕܫܬܐ، ܬܡܘܗܐ ܡܚܙܘܝܐ ܟܡܐ ܪܚܩܐ ܝܠܗ ܡܢ ܡܬܐ ܕܝܗ. ܐܟܐ ܐܝܬܢ ܩܢܝܢ̈ܐ ܫܬܝܐ ܡܝܐ، ܚܕ balance ܝܗܒ ܠܝ ܓܘ ܕܐܘܐ ܫܟܠܐ ܩܕ ܠܐ ܗܘܝܐ ܚܕ ܕܘܟܐ ܝܩܘܪܬܐ ܒܘܫ ܡܚܝܬܐ. ܐܝܐ ܝܠܗ ܒܩܠܡܐ، ܠܐ ܝܠܗ ܒܫܚܪܐ. ܐܘܐ ܫܟܠܐ ܓܪܝܫܘܢ ܒܩܠܡܐ. ܗܠܒܬ ܩܠܡܐ ܡܨܬ ܦܠܛܬ ܡܢ ܪܒܐ light ܠdark. ܒܣ ܐܦ ܐܝܐ ܩܠܡܐ ܕܫܚܪܐ ܝܠܗ. ܐܝܐ ܠܐ ܝܠܗ ܩܠܡܐ ܕܫܚܪܐ، ܐܝܐ ܗܪ ܩܠܡܐ ܕܟܬܒܚ ܒܝܗ. ܩܠܡܐ ܕܡܕܪܣܐ، normal ܩܠܡܐ، pencil. ܐܝܐ pencil ܝܠܗ، pencil ܝܠܗ. ܗܐ. Okay. ܐܝܐ ܒܪܬܐ ܝܠܗ ܗܠܒܬ ܡܚܙܘܝܐ ܠܐܟܐ folklore ܕܝܢ، ܠܒܫܬܐ ܕܒܟܬܬ̈ܐ ܕܡܣܩܠܝ ܗܘܘ ܓܢܝܗܝ ܒܝܘܡܢ̈ܐ ܕܚܠܘܠܐ ܝܢ ܚܕ ܝܘܡܐ ܕܝܠܗ ܕܫܗܪܐ ܝܢ، ܐܝܐ ܝܠܗ graphic print. ܐܝܐ ܝܠܗ ܚܦܝܪܗ ܥܠ metal، ܩܛܥܐ ܕܦܪܙܠܐ. ܗܐ، ܐܝܐ ܝܠܗ، sizes ܕܝܗ ܚܫܒܢ ܝܗܘܐ 30 ܐܝܢܟܐ ܒ20 ܐܝܢܟܐ. ܚܕ ܕܪܝܐ ܓܘܪܬܐ ܝܗܘܐ. ܐܚܟܝ ܐܝܬ ܗܘܐ ܠܝ ܦܝܫܐ ܐܝܐ copy ܡܢܗ. ܗܠܒܬ ܫܩܝܠܬܐ ܝܠܗ ܥܕܢܐ ܡܢܝ ܩܘܪܒܐ ܕܝܪܚܐ ܘܦܠܓܐ ܕܝܢ ܦܪܝܩܗ ܗܕܟܐ. ܪܒܐ technique ܐܝܬ ܓܘܗ، ܠܐ ܝܠܗ ܐܚܟܝ ܚܡܛܐ. ܗܠܒܬ، technique ܪܒܐ ܝܠܗ ܘܡܦܠܚܢ ܓܘܗ ܪܒܐ. ܚܕ ܡܢܗ ܝܠܗ ܚܦܪܬܐ ܕܚܡܛܐ ܥܒܕܬ ܠܗ. ܐܚܪܬܐ ܝܠܗ ܕܐܟܝ ܡܫܘܬ ܠܗ ܒܪܘ، ܕܐܡܪܚ background ܕܝܗ، ܚܙܬ ܠܗ ܟܠܗ ܗܕܟܐ، ܛܦܝ ܛܦܝ ܓܘܬܐ ܕܚܕܕܐ ܪܒܐ ܡܟ pixels ܐܝܡܐ ܒܝܢܝ. ܐܝ ܚܕ technique ܐܚܪܬܐ ܝܠܗ ܩܐ ܓܢܗ. ܚܕ ܐܚܪܬܐ ܝܠܗ direct، ܠܐ ܚܦܪܬܐ ܓܘ acids، direct ܚܦܪܬܐ ܝܠܗ ܠmetal. ܐܝܐ ܝܠܗ، ܐܝܐ ܣܘܬܐ ܝܠܗ ܣܘܬܐ ܕܐܡܬܐ ܕܝܡܝ. ܐܝܐ ܓܘ ܟܡܦܐ ܝܗܘܐ، ܬܝܒܬܐ ܚܕ ܝܘܡܐ ܒܚܝܛܐ ܠܗܦܘ ܕܝܗ. ܥܒܝܪܢ ܟܣܠܗ ܩܕ ܚܙܢܗ، ܚܙܝܐ ܠܝ ܐܝ ܗܡܙܘܡܐ، ܠܐ ܝܘܢ ܒܝܕܥܝܐ ܙܡܪܐ ܝܗܘܐ ܚܕ ܙܡܪܬܐ، ܗܡܙܘܡܐ ܝܗܘܐ ܩܐ ܓܢܗ، ܘܚܙܝܘܢ ܒܐܘܐ ܦܨܠܐ، ܐܡܝܪܝ ܗܘܠܗ ܫܟܠܐ، ܗܘܠܗ ܫܟܠܐ ܕܐܬܝ ܠܓܪܫܐ، ܓܪܓ ܐܘܐ ܓܪܫܢ ܠܗ. ܡܢܕܝܢ̈ܐ ܐܚܪ̈ܢܐ ܐܢ ܕܝܠܗ ܠܒܬܪ ܕܝܗ ܐܢܐ ܡܘܬܒܐ ܗܠܒܬ ܡܢ ܟܣ ܓܢܝ. ܐܝܢܐ ܬܘܬܐ ܕܝܗ، ܐܘ position ܕܝܠܗ ܫܩܝܠܬܗ، ܐܘ ܠܗܦܐ ܕܝܗܘܐ ܨܠܝܐ ܗܕܟ، ܝܗܘܐ ܫܟܠܐ ܒܓܢܗ. ܐܘܦ ܐܘܐ ܝܗܘܐ print، graphic. ܘܐܘܐ ܕܟܡܦܐ ܝܠܗ graphic ܐܘܦ ܐܘܐ ܒܪܒܐ، ܪܒܐ technique. ܚܕ technique ܝܠܗ ܐܢܝ ܐܝܠܢ̈ܐ ܕܝܠܗ ܠܐܟܐ ܩܘܪܒܐ ܕܝܢ ܐܝܠܢ̈ܐ، ܐܢܐ ܝܢ ܚܦܝܪ̈ܐ ܒܚܕ ܐܘܪܚܐ ܐܡܪܝ ܠܗ ܐܘܪܚܐ ܕܫܟܪ، sugar. ܝܥܢܝ ܡܘܕܝ ܝܠܗ sugar؟ ܝܥܢܝ ܡܝܬܝܢ ink، black ink، ܡܠܢ ܫܟܪ، regular ܫܟܪ، normal ܐܝܐ ܕܫܬܚ ܟܝܐ ܒܝܗ، ܘܚܘܛܢ ܪܒܐ ܨܦܝܝ، ܩܕ ܦܐܫ ܝܩܘܪܐ ܚܕܟܐ ܚܠܝܡܐ. ܐܘܐ ܒܡܬܢ ܥܠ ܕܗܘ metal، ܘܒܫܒܩܢ ܒܪܙ، ܚܪܬܐ ܡܟܣܢ ܒܚܕ varnish ܐܡܪܝ ܠܗ، ܐܘܐ ܠܐ ܐܟܠ ܠܗ acid. ܘܡܬܢ ܓܘ acid ܩܕ ܚܦܪ. ܐܘܐ ܫܟܠܐ ܕܐܝܐ، ܐܘܐ ܫܟܠܐ ܚܕ ܫܥܝܪܬܐ ܡܘܚܒܬܐ، ܫܡܗ ܝܠܗ ܡܝܡܝ ܐܘܕܝܫܘ، ܛܠܝܒܬܐ ܝܗܘܐ ܡܢܝ ܩܕ ܓܪܫܢ ܗܘܐ ܠܗ ܚܕ ܫܟܠܐ ܒcharcoal ܓܘܪܐ، ܨܝܕܐ ܕܐܪܝܐ. ܐܚܟܝ ܐܡܝܪܗ ܐܢܐ ܠܐ ܒܥܝܢ ܨܝܕܐ ܓܘܪܐ، ܐܢܐ ܒܥܝܢ ܫܚܠܦܢ ܐܘܐ ܩܢܘܢ، ܒܥܝܢ ܥܒܕܬ ܠܝ ܬܪܝ ܒܟܬܬ̈ܐ ܒܨܝܕܐ ܐܪܝܐ، ܡܠܟܬܐ ܫܡܝܪܢ ܘܗܝ ܛܪܝܢܬܐ ܕܝܗ. ܘܒܥܝܢ ܥܒܕܬ ܠܝ ܒܚܕ position ܐܚܪܢܐ، ܠܐ ܕܐܟܝ ܕܐܚܢܝ ܐܢܝ ܐܬܘܪ̈ܝܐ، ܝܥܢܝ ܣܘܪ̈ܝܐ artist ܕܓܪܫܝ ܠܗ. So ܬܚܡܢܢ، ܬܚܡܢܝ، ܬܚܡܢܝ، ܦܠܛ ܠܗ ܡܢܝ ܐܘܐ ܫܟܠܐ. ܐܘܐ ܫܟܠܐ ܝܠܗ ܪܒܐ ܓܘܪܐ، ܝܠܗ 44 ܐܝܢܟܐ، ܒܚܫܢ ܒ36 ܐܝܢܟܐ. Charcoal ܝܠܗ. ܗܐ، ܐܘܦ ܐܘܐ ܚܕ ܡܢܕܝ ܓܘܪܐ ܝܗܘܐ. ܗܠܒܬ ܡܝܩܪܐ ܣܡܝܪ، ܐܝܬ ܗܘܐ ܕܐܟܝ ܡܨܚ ܚܡܚ ܠܗ ܐܢܐ. ܐܢܝ ܫܟܠܐ ܕcharcoal ܩܐ ܚܡܚ ܠܗ ܒܚܕ ܥܕܢܐ ܪܒܐ ܝܪܝܟܬܐ، ܐܢܐ ܐܝܬܠܢ spray، ܥܒܕܚ ܠܗ spray، ܩܕ ܚܡܝ ܠܗ ܪܢܓܐ، ܠܐ ܓܘܓ، ܦܐܫ ܚܡܚ coat ܥܠܗ، ܘܓܪܓ ܡܬܚ ܠܗ ܓܘ frame، ܒܪܫܘܫܐ، ܩܕ ܬܘܨ ܒܫܢ̈ܐ ܕܠܐ ܡܫܚܛܢ، ܣܒܒ ܕܐܡܪ ܬܘܝܐ ܬܡܣܬܐ charcoal ܒܚܕ ܟܘܬܐ. ܐܘܦ ܐܝܐ ܝܠܗ ܚܕ مطبخ ܥܬܝܩܬܐ، ܐܘܦ ܐܝܐ ܝܠܗ ܒgraphic، metal ܝܠܗ ܐܘܦ ܐܝܐ، ܒܐܘܪܚܐ ܕܫܟܪ، ܘaquatint ܐܡܪܝ ܠܗ ܦܘܠܫܢܝܐ، aquatint، aquatint. ܝܥܢܝ ܩܠܦܘܢܐ ܒܐܡܪܚ ܒܥܪܒܝ. ܝܠܗ ܚܦܝܪܐ ܐܚܟܝ ܐܘܪܚܐ ܕܫܟܪ ܘaquatint، ܩܠܦܘܢܐ. ܐܘ ܫܟܠܐ ܝܗܘܐ ܚܕ ܡܢ ܕܐܢܝ ܫܟܠ̈ܐ ܕܝܢܐ ܥܒܝܕܐ ܒܫܢܬܐ 3 ܓܘ مدرسة، ܗܠܐ ܓܘ ܣܘܪܝܐ، ܠܐ ܝܢܐ ܦܪܝܩܐ ܩܪܝܘܢܐ. ܗܐ. ܐܘܐ ܫܟܠܐ، ܫܢܬܐ 2018، AUA Foundation ܥܒܕ ܠܗ ܚܕ competition ܩܐ artisẗܐ ܓܘ ܟܠܗ ܕܘܢܝܐ، ܣܘܪ̈ܝܐ ܗܠܒܬ ܐܬܘܪ̈ܝܐ، ܕܥܒܪܝ ܓܘ ܚܕ competition، ܚܫܒܢ title ܝܗܘܐ ܪܝܫܬܐ. ܪܝܫܬܐ ܟܠܗ ܒܥܝܬ، ܝܥܢܝ ܓܪܫܬ ܬܚܘܬ ܫܡܐ ܕܪܝܫܬܐ. So، ܐܢܐ ܐܬܐ ܗܘܐ ܠܗ ܐܝܐ ܚܝܠ ܥܠ ܒܠܝ، ܝܕܥܚ ܐܚܢܝ ܐܠܗܐ ܕspring، ܕܒܗܪ، ܒܝܬ ܢܝܣܢ. ܒܝܬ ܢܝܣܢ. ܒܟܬܗ ܝܗܘܐ ܥܫܬܪ. ܐܝܓܗ ܒܣܬ ܗܘܐ ܒܫܝܠܐ ܐܬܐ ܠܗ ܩܝܛܐ، ܐܘ ܠܐ ܒܪܙ ܠܗ ܘܪܕܐ، ܒܪܙ ܠܗ ܟܠ ܚܕ ܡܢܕܝ، ܐܘ ܡܝܬ ܗܘܐ ܘܨܠܐ ܗܘܐ ܠܕܘܢܝܐ ܚܬܝܬܐ. ܐܝܐ ܥܫܬܪ ܣܩܕܐ ܗܘܐ ܐܘܦ ܐܝ، ܡܚܒܐ ܗܘܐ ܠܗ ܓܘܪܗ، ܨܠܝܐ ܗܘܐ ܡܢܗ، ܡܝܬܐ ܗܘܐ ܡܢܗ. ܘܗܪ ܐܬܐ ܠܗ ܒܗܪ، ܐܬܐ ܠܗ ܒܗܪ، ܐܬܐ ܠܗ ܚܕ ܒܢܝܣܢ، ܐܝ ܪܝܫ ܗܘܐ ܚܕ ܓܗܐ ܐܚܪܬܐ، ܘܐܝ ܪܝܫܐ ܗܘܐ ܡܢܗ، ܐܬܐ ܕܝܪܐ ܚܝܘܬܐ ܥܠܗ ܐܘܦ ܐܝܢ. So ܐܟܐ ܡܚܙܘܝܐ ܝܘܢ ܐܝ ܒܪܝܫܐ ܝܠܗ ܥܠ ܡܪܙܐ ܕܢܗܪܐ، ܐܡܢܘܝܢܐ ܒܪܩܕܐ ܚܕܪ̈ܘܢܗ ܘܘܪܕܐ ܘܚܕ ܡܠܐܟܐ ܕܚܘܒܐ ܡܢ ܥܠܠ ܐܘܦ ܗܘ ܒܐܬܝܐ ܝܠܗ، ܚܕ ܛܝܪܐ ܡܓܝ ܒܚܝܢܐ ܝܠܗ، ܡܝܘܝܐ ܡܩܪܘܒܐ ܩܐܠܗ ܚܕ ܚܘܒܐ، ܕܘܢܝܐ ܟܠܗ ܦܝܫܠܗ ܚܘܒܐ. ܚܡܝܠܗ ܒܚܕ ܓܗܐ ܐܚܪܬܐ ܘܪܕܐ ܦܟܚ ܠܗ، ܚܝܘܬܐ ܡܫܘܪܐ ܠܗ ܚܕ ܓܗܐ ܐܚܪܬܐ ܡܢ ܩܕܡܝ. ܗܐ. ܐܘܐ ܫܟܠܐ ܝܗܘܐ ܥܒܝܕܐ ܩܐ competition. ܐܘܐ ܫܟܠܐ ܝܠܗ charcoal, of course، ܐܘܦ ܗܘ ܝܠܗ charcoal. ܡܚܙܘܝܐ ܝܘܢ ܐܢܐ، ܗܠܒܬ ܒܥܝܢ ܡܕܥܪ ܚܕ ܡܢܕܝ. ܐܢܐ ܩܐ ܓܘ ܟܠܗ ܫܟܠܝ ܒܟܬܐ ܐܬܘܪܝܬܐ ܫܩܝܠܬܐ ܝܠܗ ܚܕ ܫܘܦܐ ܪܒܐ ܥܠܝܐ. ܣܒܒ ܒܟܬܐ ܢܦܠܐ ܝܠܗ ܥܠܗ ܝܘܩܪܐ ܪܒܐ ܓܘܪܐ. ܒܟܬܐ ܟܐ ܚܙܚ ܠܗ ܓܘ ܚܩܠܐ، ܟܐ ܚܙܚ ܠܗ ܓܘ ܒܝܬܐ، ܟܐ ܚܙܚ ܠܗ ܓܘ ܫܘܩܐ، ܓܘ ܒܙܪ، ܓܘ ܟܠ ܚܕ ܕܘܟܐ. ܝܠܗ ܗܝܪܢܬܐ ܓܘܪܐ ܐܝܕܐ ܒܐܝܕܐ. ܐܝܓܗ ܕܦܪܩܐ ܡܢ ܫܘܠܐ ܕܚܩܠܐ، ܦܘܠܚܢܐ ܕܚܩܠܐ، ܒܬ ܕܥܪܐ ܥܠ ܒܝܬܐ، ܐܝܬ ܠܗ ܚܕ واجب ܐܚܪܬܐ ܓܘ ܒܝܬܐ، ܝܠܗ ܒܫܠܬܐ، ܝܠܗ ܬܡܙܬܐ، ܝܠܗ ܦܪܦܣܬܐ ܕܝܠ̈ܐ، ܝܠܗ ܚܠܘܬܐ ܬܘܪ̈ܝܬܐ، ܟܠ ܚܕ ܡܢܕܝ. So، ܐܝܐ ܒܟܬܐ ܪܒܐ ܝܠܗ ܒܟܫܚܐ. ܒܝܗܒܢ ܚܕ position، ܚܕ level ܝܢ ܡܣܘܩܗ ܩܐ ܐܝܩܪܐ ܕܝܗ. ܘܗܕܟܐ ܝܢܐ ܕܘܙܘܬܐ، ܐܢ ܓܫܩܬ ܥܠ ܟܠܗ ܦܘܠܚܢ̈ܐ ܒܚܙܬ 70 ܓܘ 100 ܝܢ ܡܬܘܒܐ ܐܝܩܪܐ ܩܐ ܒܟܬܐ ܐܬܘܪܝܬܐ. ܘespecially ܦܠܚܬܐ ܕܟܡܦܐ. ܗܐ. ܐܚܘܢܐ ܝܘܚܢܢ، ܐܕܝܐ ܐܬܐ ܠܗ ܠܒܠܝ ܚܕ ܒܘܩܪܐ، ܕܝܬ ܗܡܙܘܡܐ ܒܘܬ ܠܘܚ̈ܐ ܕܡܘܚܙܐ ܠܘܟܘܢ. ܗܠܒܬ ܐܝܡܢ ܕܚܕ ܐܡܢܐ ܒܪܫܡܐ ܝܠܗ ܚܕ ܡܢܕܝ، ܐܝܬ ܚܕ ܣܘܟܠܐ، ܚܕ ܡܥܢܝܐ ܓܘ ܚܝܠܐ ܕܝܗ ܒܪܫܡܐ. ܐܝܢܐ ܐܢܫ̈ܐ ܕܝܢܐ ܒܚܙܝܐ ܠܗܕܟܐ ܠܘܚ̈ܐ، ܡܨܠܡܘܢܐ ܝܠܗ ܪܒܐ ܓܗ̈ܐ ܒܚܕ ܐܘܪܚܐ ܐܚܪܬܐ. ܕܐܟܝ، ܝܥܢܝ ܒܩܪܢ ܠܘܟ ܚܕ ܐܡܢܐ، ܗܕܟܐ ܝܠܗ ܐܢ ܟܠ ܚܕ ܡܨܐ ܚܕ ܫܘܠܐ ܚܕܝ ܠܗ ܦܪܡܐ ܠܗ ܦܪܡ ܠܗ ܒܐܘܪܚܐ ܕܓܢܗ، ܝܢ ܘܠܐ ܐܝܟ ܕܝܬܝܒܬ ܥܡܢ، ܘܠܐ ܕܦܘܫܩܐ ܠܐܢܝ ܠܘܚ̈ܐ ܕܪܫܝܡܐ ܠܗ. ܝܥܢܝ ܘܠܐ ܐܡܢܐ ܗܘܐ ܠܦܘܫܩܐ ܠܘܚ̈ܐ ܕܪܫܡ ܠܗ ܩܐ ܥܡܐ ܩܕ ܦܪܡܝ ܠܗ ܐܘܪܚܐ ܕܪܣܬܐ. ܗܕܝܐ ܐܢܐ ܐܘܪܚܐ ܕܐܢܐ ܕܓܪܫܢܐ، ܐܝܐ ܐܡܪܝ ܠܗ الواقعية، ܝܥܢܝ realism. ܝܥܢܝ ܐܡܝ ܫܟܠܐ، ܡܐܟ ܟܠ ܫܟܠܐ ܕܓܫܩܬ ܥܠܗ، ܡܐܟ كاميرا ܕܫܩܠܬ ܠܗ ܡܢ ܚܝܘܬܐ ܕܝܘܚ ܒܚܝܐ. ܚܫܒܢ reality ܝܠܗ ܒܘܫ ܩܘܪܒܐ ܠܟܠ ܒܪܢܫܐ ܕܡܨܐ ܦܪܡ ܠܗ، ܐܘܦ ܣܡܝܐ ܡܨܐ ܩܪܐ ܠܗ ܫܟܠܐ ܕܝܝ. ܒܣܒܒ ܝܠܗ ܡܢ ܚܝܘܬܐ، ܠܐ ܝܢ ܒܥܒܕܐ abstract، ܠܐ ܝܢ ܒܥܒܪܐ ܓܘ ܕܐܢܝ ܡܕܪ̈ܣܐ ܢܘܟܪ̈ܝܐ ܕܝܢܐ، ܝܥܢܝ abstract، ܝܢ surrealism، ܝܢ Dadaism ܕܝܢܐ، ܐܢܝ ܝܐ abstract. ܗܕܝܐ ܐܢܐ ܠܐ ܡܨܢ ܐܢܐ ܩܪܢ ܚܕ ܫܟܠܐ ܩܪܢ ܠܗ ܡܘܕܝ ܝܠܗ ܡܥܢܝܐ ܕܐܘܐ ܐܪܬܝܣܬܐ. ܐܢ ܠܐ ܒܩܪܢ ܠܗ ܐܪܬܝܣܬܐ. ܒܣܒܒ ܐܢܐ ܒܠܟܐ ܡܦܫܩܢ ܠܗ ܒܐܘܪܚܐ ܕܓܢܝ، ܐܝܢܐ ܦܘܫܩܝ ܩܬܗ maybe ܗܘܐ ܚܠܛܐ. ܐܢܬ maybe ܡܦܫܩܬ ܠܗ ܒܐܘܪܚܐ ܕܓܢܘܟ، ܕܘܙ ܗܕܟܐ ܦܪܡ ܠܘܟ ܫܟܠܐ. ܦܠܢ ܐܢܫܐ ܗܕܟܐ ܦܪܡ ܠܗ ܫܟܠܐ. ܐܚܟܝ ܝܥܢܝ ܗܘ ܓܘܘܒ ܕܘܙ ܒܬ ܫܩܠܚ ܠܗ ܡܢ ܐܪܬܝܣܬܐ ܒܓܢܗ. ܘܐܝܓܗ ܕܝܠܗ ܒܥܒܕܐ ܚܕ ܐܪܬܝܣܬܐ ܕܝܠܗ ܦܠܚܐ ܒܘܬ ܕܐܢܝ ܐܘܪ̈ܚܬܐ ܐܚܪ̈ܢܐ، ܡܕܪ̈ܣܐ ܐܚܪ̈ܢܐ ܐܡܪܚ، abstract ܝܢ surrealism، ܓܪܓ ܗܘܐ ܗܙܪ ܬܡܐ ܩܐ ܟܠ ܒܘܩܪܐ ܕܐܬܐ ܠܗ ܡܢ ܒܪܢܫܐ، ܡܢ visitors، ܡܢ ܐܢܫ̈ܐ ܕܝܢܐ ܒܚܙܝܐ. ܒܣܒܒ ܐܢܐ ܠܐ ܡܨܢ ܥܒܪܢ ܓܘ ܚܝܠܐ ܕܐܘܐ ܐܢܫܐ، ܕܐܘܐ ܐܪܬܝܣܬܐ، ܡܘܕܝ ܝܠܗ ܡܥܢܝܐ ܕܐܘܐ ܫܟܠܐ. ܘܦܘܫܐ ܝܠܗ ܗܕܝܐ ܓܘ ܕܐܘܐ ܙܒܢܐ ܕܝܘܚ ܐܚܢܝ ܒܝܗ، ܪܒܐ ܐܪܬܝܣܬ̈ܐ ܠܐ ܝܢܐ ܦܪܩܐ ܐܝܐ ܕܐܡܪܚ، ܐܝܐ مرحلة، ܐܝܐ ܥܕܢܐ realism. ܓܪܓ ܝܠܦܬ realism ܨܦܝܝ، ܝܕܥܬ ܓܪܫܬ ܨܦܝܝ ܒrealism، ܩܐ ܐܢܫ̈ܐ ܦܪܡܝ ܠܗ، ܚܪܬܐ ܐܢ ܫܩܠܬ ܠܘܟ ܦܪܫܬ ܠܘܟ ܚܕ ܐܘܪܚܐ ܐܚܪܬܐ ܩܐ ܓܢܘܟ، it's okay ܝܠܗ. ܐܝܢܐ ܩܕ ܥܪܩܝ ܐܪܬܝܣܬ̈ܐ ܪܒܐ، ܩܕ ܥܪܩܝ ܡܢ ܓܪܫܬܐ ܕܫܟܠܐ ܕܒܪܢܫܐ، which is ܗܘ ܝܠܗ ܒܘܫ ܙܚܡܬ، ܒܘܫ ܥܣܩܐ، ܐܪܬܝܣܬܐ ܐܢ ܡܨܐ ܡܛܐ ܠܓܪܫܬܐ ܕܒܪܢܫܐ ܒܟܠܗ، ܝܥܢܝ ܒܟܠܗ نسب ܕܐܡܪܚ، ܡܘ ܐܡܪܚ ܠܗ، ܡܥܢܝܐ ܦܝܫ ܠܘܟ ܐܪܬܝܣܬܐ، ܡܛܐ ܠܘܟ ܠܚܕ level، ܦܝܫ ܠܘܟ ܐܪܬܝܣܬܐ ܐܝܓܗ ܕܓܪܫܬ ܠܗ ܦܨܠܐ ܕܐܢܫܐ، ܕܡܝܬ ܠܗ ܗܪ ܕܐܟܝ ܕܝܠܗ، ܟܠ ܚܕ ܡܢܕܝ. ܐܢܝ ܒܥܪܩܐ ܝܢܐ ܡܢ ܕܐܘܐ ܡܢܕܝ، ܝܠܗ ܒܚܫܐ ܠabstract. ܒܣܒܒ abstract، ܐܝܬ ܚܕ ܐܬܐ ܐܡܪ ܠܘܟ ܩܡܘ ܐܘܐ ܒܘܫ ܝܪܝܟܐ ܝܠܗ ܡܢ ܕܐܘܐ. ܐܢܬ ܐܡܪܬ ܠܗ ܐܢܐ ܗܕܟܐ ܒܥܝܢ، ܦܪܩ ܠܗ. ܩܡ ܝܗܒܢ، ܦܪܩ ܠܗ. ܗܕܟܐ ܝܠܗ ܒܗܘܝܐ. ܗܕܟܐ ܝܠܗ ܒܗܘܝܐ. So، ܐܢܐ ܩܕ ܗܘܢ ܩܘܪܒܐ ܥܠ ܐܢܫ̈ܐ ܕܝܝ، ܐܬܘܪ̈ܝܐ ܕܝܝ، ܘܦܠܚܢ ܦܘܠܚܢ̈ܐ ܕܝܠܗ ܕܟܡܦܐ، ܕܝܠܗ tradition ܕܝܢ، ܡܘ ܐܡܪܚ ܠܗ، ܕܝܠܗ ܥܝܕܐ، ܘܡܫܠ، عادات وتقاليد ܒܥܝܢ ܚܡܢ ܠܗ ܗܪ ܕܐܟܝ ܕܝܢܐ. ܠܐ ܒܥܝܢ ܫܡܛܢ ܠܗ ܗܘ ܫܟܠܐ ܕܗܝ ܒܟܬܐ ܕܝܠܗ ܦܠܚܐ ܓܘ ܟܡܦܐ ܘܡܬܢ ܠܗ ܓܘ abstract. ܝܥܢܝ ܚܙܢ إنه ܡܘܕܝ ܝܠܗ ܥܒܕܐ ܐܝܐ ܒܟܬܐ. ܐܝܐ ܒܟܬܐ ܗܝܟ ܛܝܡܐ ܠܐ ܝܘܢ ܒܫܒܩܐ ܩܐ ܕܐܝܐ ܒܟܬܐ. So ܩܐ ܗܕܟܐ ܦܝܫܐ ܠܐ ܝܐ ܐܘܪܚܐ ܕܝܝ ܐܢܐ، ܠܐ ܡܫܚܠܦܢ ܠܗ، ܠܐ. ܪܒܐ ܫܪܪܐ ܡܚܙܘܝܬܘܢ، ܒܣ ܩܐ ܛܘܦܣܐ ܐܡܪܘܟ ܐܝ ܕܡܚܙܘܝܐ ܕܐܝܟܢܝܘܬܐ ܕܐܬܘܪ̈ܝܐ، ܡܬܘ̈ܬܐ ܕܐܬܘܪ̈ܝܐ، ܟܕ ܦܠܚܝ ܗܘܘ ܓܘ ܚܙܪܘܬܐ، ܐܚܢܢ ܡܚܕܝ ܩܝܡܐ، ܐܢܐ ܩܝܡܢ ܓܘ ܕܐܝ ܚܝܘܬܐ، ܦܪܡܢ ܠܗ ܐܢܐ ܠܘܚ̈ܐ ܕܪܫܝܡܐ ܠܗܝ، ܒܣ ܒܢܘܢ̈ܢ ܘܒܢܬ̈ܢ ܕܝܢܐ ܒܩܝܡܐ ܓܘ ܐܬܪ̈ܘܬܐ ܕܡܥܪܒܐ ܩܐ ܛܘܦܣܐ ܓܘ ܡܕܝܢܬܐ ܪܚܩܐ ܡܢ ܙܪܘܬܐ ܘܐܟܪܘܬܐ. ܚܫܒܬܘܢ ܩܕ ܐܢܝ ܒܬ ܦܪܡܝ ܝܢ ܣܢܝܩܐ ܝܢܐ ܠܡܢܗܪܬܐ ܐܝܟ ܕܝܠܗ ܡܢܗܪܬܐ ܕܝܢ؟ ܐܢܐ ܚܫܒܢ ܐܝܓܗ ܕܝܘܢ ܐܢܐ ܒܥܒܕܐ ܐܢܝ ܠܘܚ̈ܐ، ܡܨܐ ܩܪܐ ܠܗ ܟܠ ܐܢܫܐ، ܒܟܠ ܕܘܟܐ ܕܕܘܢܝܐ ܕܝܠܗ، ܓܘ ܐܬܪܐ ܕܝܠܗ. ܣܒܒ realism، مدرسة realism، ܐܘܐ style realism، ܝܕܥ ܠܗ ܟܠܗ ܕܘܢܝܐ، ܩܪܝܘ ܠܗ ܟܠܗ ܕܘܢܝܐ. ܦܝܟܣܘ، ܠܐ ܝܠܗ ܦܝܟܣܘ ܗܘ ܐܪܬܝܣܬܐ ܪܒܐ ܦܝܫܐ ܝܕܝܥܐ، ܣܠܒܕܘܪ ܕܠܝ، ܚܘܐܢ ܡܝܪܘ، ܐܘܣܡܢܐ، ܐܢܝ ܟܠܗ ܒܬܪ ܕܝܢܐ ܦܪܝܩܐ ܐܝܐ مرحلة realism، ܚܪܬܐ ܚܝܫܐ ܝܢܐ ܡܛܘܪܣܐ ܐܢܝ ܡܕܪ̈ܣܐ ܐܚܪ̈ܢܐ. ܒܣ ܐܢܐ ܦܪܝܩܐ ܝܗܘܐ ܡܢ realism. ܐܢܐ ܣܩܝܕ ܠܗ ܐܡܝܪܗ ܒܣ ܗܠ ܐܝܡܢ ܬܘܚ ܒܓܪܫܐ ܐܢܝ ܫܟܠ̈ܐ. ܩܡܚ ܡܛܪܣܚ ܚܕ ܡܢܕܝ ܐܚܪܢܐ ܚܕܬܐ، ܫܘܬ ܐܢܫ̈ܐ ܝܕܥܝ إنه ܐܚܢܝ ܚܕܚܘܬܐ ܝܘܚ ܚܕ ܡܢܕܝ. So ܩܝܡ ܠܗ، ܦܪܝܫ ܠܗ ܐܢܝ ܡܕܪ̈ܣܐ abstract ܝܗܘܐ، ܘsurrealism ܘܐܢ ܐܚܪ̈ܢܐ، ܐܢ ܐܚܪ̈ܢܐ. ܐܝܢܐ ܝܥܢܝ ܒܪܐ ܠܗܘܢ ܚܕ ܚܩܠܬܐ، ܝܥܢܝ ܐܢܝ ܒܪܐ ܠܗܘܢ ܚܩܠܐ ܚܕܬܐ ܕܐܡܢܐ. ܐܢܝ ܒܪܐ ܠܗܘܢ ܚܩܠܐ ܚܕܬܐ، ܐܢܝ ܐܪܬܝܣܬ̈ܐ ܕܝܘܪܘܦ، ܐܢ ܝܠܗ ܦܝܟܣܘ، ܐܢ ܝܠܗ ܣܠܒܕܘܪ ܕܠܝ، ܐܢ ܝܠܗ ܓܘܝܐ، ܐܢܝ ܦܪܝܫ ܠܗ ܐܢܝ ܡܕܪ̈ܣܐ ܒܚܕ art show ܥܒܝܕܐ ܝܗܘܐ، ܐܝܓܗ ܘܚܕ ܡܢܕܝ، ܝܥܢܝ ܢܘܟܪܝܐ ܝܗܘܐ ܥܠ ܟܠܗ، ܐܡܐ ܒܣܒܒ ܗܕܝ ܝܠܗ ܦܠܛܐ ܝܢܐ ܡܢ realism ܒܚܫܐ ܝܢܐ ܠܐܢܝ ܡܕܪ̈ܣܐ ܠܐ ܝܗܘܐ ܚܙܝܐ ܗܕܟܐ ܡܢܕܝ ܚܕܬܐ. ܐܝܢܐ ܡܘܫܟܚ ܠܗ، ܩܒܠ ܠܗ ܐܢܫ̈ܐ. ܝܘܪܘܦܢܝ̈ܐ ܦܬܝܚܐ ܝܢܐ ܡܘܚܝܗܝ ܥܠ ܟܠ ܚܕ ܡܢܕܝ، ܝܥܢܝ ܒܩܒܠܐ ܝܢܐ ܟܠ ܚܕ ܡܢܕܝ. So ܪܒܐ ܡܢܝܗܝ ܡܘܚܒ ܠܗ ܐܘܐ ܡܢܕܝ، ܘܩܡ ܗܘܐ ܠܗ ܐܝܟ ܕܐܡܪܚ ܐܢܫ̈ܐ ܕܓܢܝܗܝ، ܐܪܬܝܣܬ̈ܐ. ܫܩܠ ܠܗ ܒܘܣܡܐ ܒܝܗ، ܫܩܠ ܠܗ ܒܘܣܡܐ ܒܘ ܐܡܢܐ ܚܕܬܐ. ܗܐ، ܪܒܐ، ܪܒܐ، ܪܒܐ. ܡܝܩܪܐ ܝܘܚܢܐ، ܐܝܬ ܠܝ ܒܘܩܪܐ. ܐܕܝܐ ܗܘܡܙܡ ܠܘܟܘܢ ܒܘܬ ܕܐܗܐ ܚܘܪܙܐ ܫܦܝܪܐ ܕܟܬܒܐ ܕܘܢ ܬܡܐ ܟܣܠܘܟܘܢ ܓܘ ܫܝܟܓܘ، ܐܝܘܐ، ܐܝܢܐ ܡܪܝܙܢܐ ܩܐ ܡܚܙܝܬܐ ܕܠܘܚ̈ܐ ܘܨܘܪ̈ܝܬܐ ܕܐܡܢ̈ܐ ܐܬܘܪ̈ܝܐ. ܘܐܗܐ ܫܢܬܐ ܡܢܕܪܫ ܐܗܐ ܚܘܪܙܐ ܗܘܐ ܪܒܐ ܫܦܝܪܐ ܘܦܪܝܣܐ ܝܢܐ ܓܘ internet، ܘܪܒܐ ܐܡܢ̈ܐ ܐܬܘܪ̈ܝܐ ܫܘܪܟܐ ܝܢܐ ܓܘ ܕܐܗܐ ܚܘܪܙܐ. ܡܢ ܐܝܡܢ ܫܘܪܝܐ ܝܢܐ ܘܟܡܐ ܝܠܗ ܐܢܢܩܝܬܐ ܩܕ ܗܕܟܐ ܚܘܪܙܐ ܗܘܝ، ܐܝܟܐ ܕܗܘܝ ܟܦܝܫܐ ܦܘܠܚܢ̈ܐ ܕܐܡܢ̈ܐ ܐܬܘܪ̈ܝܐ. ܘܐܗܐ ܫܢܬܐ ܒܚܫܒܢ ܐܢ ܠܐ ܝܘܢ ܒܚܠܛܐ ܝܗܘܐ ܡܢ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܟܦܝܫܐ ܬܡܐ، ܘܚܕ ܡܢܝܗܝ ܝܗܘܐ ܡܝܩܪܬܐ ܐܓܢܣ ܐܡܘܒܝ ܕܟ ܬܦܩܬܐ ܡܢ ܐܬܪܐ ܕܢܝܘܙܝܠܢܕ. ܟܡܐ ܝܠܗ ܐܢܢܩܝܬܐ ܩܐ ܗܕܟܐ ܚܘܪܙܐ؟ ܗܠܒܬ ܐܢܐ ܒܘܪܟܢ ܗܘ ܕܪܟܐ ܕܫܩܝܠ ܠܗ ܡܝܩܪܬܐ ܐܓܢܣ، ܝܠܗ ܚܒܪܬܐ ܫܪܝܪܬܐ ܥܠ Facebook، ܝܕܥܚ ܚܘܕܠܐ. ܗܠܒܬ AUA Foundation ܡܢ ܒܬܪ ܐܬܐ ܠܗ ܐܢܐ ܡܩܝܡܢ̈ܐ ܚܕܬ̈ܐ، ܗܕܡ̈ܐ ܚܕܬ̈ܐ ܠ AUAF، ܡܝܩܪܐ ܬܓܠܬ ܐܝܙܒܝ، ܘܓܘܙܦ ܒܕܠܒܘܪ، ܘܗܠܢ ܒܕܘܝ، ܘܚܕ ܬܪܝ ܦܪ̈ܨܘܦܐ ܐܚܪ̈ܢܐ ܚܫܒܢ ܝܢܐ. ܬܓܠܬ ܐܝܙܒܝ ܝܠܗ ܒܓܢܗ ܐܪܬܝܣܬܐ. ܓܢܗ ܐܡܢܐ ܝܠܗ، ܗܐ. ܝܠܗ musician، ܐܝ ܡܠܚܡ music، ܐܝ ܟܬܒ ܩܐ ܙܡܪ̈ܐ، ܝܥܢܝ، ܩܐ orchestra، ܐܝ ܥܒܕ orchestra. ܒܘܫ ܪܒܐ ܝܠܗ ܡܢ، ܗܪ ܗܕܟ ܒܗܝ ܥܕܢܐ ܓܘܙܦ ܒܕܠܒܘܪ ܝܠܗ ܐܡܢܐ، ܐܝ ܓܪܫ ܫܟܠܐ ܒܡܫܚܐ. ܘܐܝܬ ܠܗ ܚܕ، ܚܫܒܢ ܐܝܬ ܠܗ ܚܕ business، ܐܝ ܥܒܕ، ܐܝ ܓܪܫ ܫܟܠܐ ܥܠ ܫܘܫܐ. So ܐܝܓܗ ܕܝܠܗ ܐܢܝ ܝܠܝܦܐ ܘܗܕܟܐ ܙܥܘܪ̈ܐ ܒܫܢ̈ܐ، ܒܥܒܕܐ ܐܘܐ ܡܢܕܝ، ܠܐ ܝܠܗ، ܝܥܢܝ، ܢܘܟܪܝܬܐ ܥܠܝܗܝ، ܣܒܒ ܐܢܝ ܒܓܢܝܗܝ ܝܢܐ artist. ܘܐܘܐ ܡܢܕܝ ܫܢܬܐ ܩܕܡܝܬܐ ܥܒܕ ܠܗ ܝܗܘܐ ܗܝ ܫܢܬܐ ܕܒܙܘܢܐ، ܩܐ ܫܢܬܐ ܩܐ ܓܗܐ ܩܕܡܝܬܐ ܩܡ ܥܒܕܝ ܠܗ، ܐܬܐ ܗܘܐ ܠܗ ܚܝܠ ܥܠܝܗܝ ܩܕ، ܝܥܢܝ ܩܕ ܝܗܒܝ ܗܕܟܐ ܠܒܐ ܩܐ artist، ܩܕ ܦܠܚܝ، ܩܕ ܝܗܒܝ ܩܐ ܒܢܝ̈ ܐܘܡܬܐ، ܩܕ، ܐܝܐ ܘܚܕ ܡܢܕܝ ܡܚܝܪܬܐ ܝܠܗ ܩܐ ܐܡܢ̈ܐ ܕܝܢ. ܒܙܘܢܐ ܝܗܘܐ ܫܢܬܐ 2018، ܫܢܬܐ ܩܕܡܝܬܐ ܕܝܗܘܐ ܥܒܕܘ. ܘܐܫܬܐ، ܠܐ، ܦܚܠܬܐ، ܒܙܘܢܐ ܝܗܘܐ ܐܢܓܣ ܫܩܝܠܐ ܠܗ. ܫܢܬܐ ܕܩܕܡ ܡܢܗ ܝܗܘܐ 2017 ܚܫܒܢ، ܐܢܐ ܫܩܝܠܐ ܗܘܐ ܠܝ ܩܕܡܝܬܐ، ܒܐܘܐ ܫܟܠܐ ܕgraphic ܕܝܠܗ ܗܝ ܒܟܬܐ ܠܒܝܫܬܐ ܓܘܠܐ ܕܚܘܡܠܐ. ܒܣܒܒ ܠܝܬ ܗܘܐ ܐܦ ܚܕ ܝܗܒܢ ܚܕ ܟܡܐ ܫܟܠܐ ܒgraphic، ܒܚܕ technique. ܐܢܝ ܪܒܐ ܡܣܘܡܐ ܝܗܘܐ ܒܠܐ ܠtechnique. ܡܘܕ technique ܝܘܬ ܒܥܒܕܐ. ܩܐ ܕܐܗܐ ܫܢܬܐ ܕܝܠܗ ܒܐܬܝܐ، ܐܘܦ ܗܘ ܝܠܗ ܡܘܬܒܐ already، ܗܐ، ܐܝܐ ܩܪܝܡ ܗܘܐ ܠܗ first place، ܫܘܦܐ ܩܕܡܝܐ ܝܗܘܐ ܒܫܢܬܐ 2017، ܘܐܝ ܫܢܬܐ ܗܝ ܩܕܡܝܬܐ ܝܗܘܐ ܕܝܗܘܐ ܐܢܝ ܒܥܒܕܐ ܐܘܐ، ܐܝܐ event. ܫܢܬܐ ܕܥܒܪܗ ܝܗܘܐ ܐܚܪܬܐ ܐܝ ܡܘܕܝ ܐܡܪܚ ܪܝܫܬܐ. ܘܐܫܬܐ ܝܠܗ ܗܪ ܗܘ ܡܢܕܝ، ܝܠܗ enlightening، ܝܥܢܝ ܦܪܣܬܐ ܕܒܗܪܐ ܠܚܕ ܡܢܕܝ. ܝܥܢܝ ܚܕ ܡܬܒܬ ܓܘ ܚܝܠܘܟ ܚܕ ܡܢܕܝ ܒܥܝܬ ܗܡܙܡܬ ܥܠܗ، ܒܥܝܬ ܓܪܫܬ ܠܗ، ܦܪܣܬܐ ܕܒܗܪܐ ܕܐܡܪܚ ܠܦܘܠܚܢ̈ܐ ܕܟܡܦܐ ܕܝܢ. ܐܘܐ ܝܠܗ title ܕܐܫܬܐ. So ܚܕ ܡܢܕܝ ܪܒܐ ܣܘܕܢܐ ܝܠܗ ܒܥܒܕܐ ܐܢܝ ܓܘܢܩ̈ܐ، ܐܢܝ ܓܢܒܪ̈ܐ. ܘܐܫܬܐ، ܫܢܬܐ ܕܥܒܪܗ ܥܒܝܕܐ ܗܘܐ ܩܐ ܟܠܗ artist ܐܬܘܪ̈ܝܐ ܕܓܘ ܕܘܢܝܐ. ܠܐ ܝܗܘܐ ܐܚܟܝ ܐܢܐ ܕܫܝܟܓܘ ܕܐܟܐ ܕܐܡܪܝܟܐ. ܗܐ، ܘܐܘܐ ܡܢܕܝ ܣܘܕܢܐ ܝܠܗ ܘܚܙܐ ܠܢ ܘܝܕܥ ܠܢ artist ܪܒܐ، ܗܠܒܬ ܚܬܐ ܐܢܓܣ ܝܕܥܢ ܗܘܐ ܠܗ ܡܢ ܩܕܡܬܐ ܐܘܐ ܡܢܕܝ، ܐܝܢܐ ܝܕܥ ܠܝ ܗܘ artist ܐܚܪܢܐ ܫܡܐ ܕܝܗ ܩܝܣ ܝܠܗ، last name ܕܝܗ ܡܘܢܫܐ ܠܝ ܡܘܕܝ ܝܠܗ، ܐܘܦ ܗܘ ܐܘܡܢܐ ܗܘ ܟܐ ܦܠܚ ܒabstract. ܚܪܬܐ ܥܒܪܝ ܠpage ܕܝܗ، ܚܙܐ ܠܝ ܦܘܠܚܢ̈ܐ ܕܝܗ ܪܒܐ ܣܘܕܢ̈ܐ، ܘܥܒܝܕܐ ܝܠܗ ܒܝܬ ܓܠܚ̈ܐ ܓܘ ܪܒܐ ܕܘܟܢ̈ܐ ܡܢ ܕܘܢܝܐ ܘܐܬܪ̈ܘܬܐ. ܗܠܒܬ ܗܘ ܐܝܐ ܐܘܪܚܐ ܦܪܝܫ ܠܗ، ܐܝܢܐ ܨܦܝܝ ܗܘܐ ܦܘܠܚܢܐ ܕܝܗ ܪܒܐ، ܡܘܚܒ ܗܘܐ ܠܝ. ܗܐ، ܘܗܘܐ ܒܣܝܡܐ ܟܡܐ ܕܡܨܐ ܕܗܝܪܝ ܠܢ ܗܘܐ ܒܣܝܡܐ. ܐܝܐ ܐܘܪܚܐ ܝܠܗ ܕܐܡܪܚ ܩܐ ܐܕܘܣ، ܩܐ ܗܝܪܬܐ ܕܐܘܡܢ̈ܐ ܘܩܐ ܡܕܥܬܐ ܕܐܘܡܢ̈ܐ ܒܐܢܫ̈ܐ ܕܝܢ، ܒܥܝܚ، ܐܝܓܗ ܕܝܘܚ ܒܥܒܕܐ ܚܕ art show، ܒܥܝܚ ܗܘܐ ܠܢ ܐܬܘܪ̈ܝܐ ܕܐܬܐ ܘܚܙܐ ܘܝܕܥ ܡܢܝ ܝܠܗ ܐܘܡܢ̈ܐ، ܒܣܒܒ ܐܘܡܢܘܬܐ، ܐܢܐ ܚܫܒܢ ܐܘܡܢܘܬܐ ܝܠܗ ܚܕ ܚܩܠܐ ܕܡܪܕܘܬܐ، ܟܠ ܡܠܬ ܓܪܓ ܗܘܐ ܠܗ. ܝܥܢܝ ܐܢܐ ܐܝܓܗ ܕܬܚܪܢ Paris، France، ܐܢܐ ܝܐܬܝ ܠܒܠܝ Louvre. ܐܝܓܗ ܕܗܡܙܡܚ ܒܘܬ ܪܘܣܝܐ، ܝܐܬܝ ܠܒܠܝ Hermitage. ܐܝܓܗ ܕܗܡܙܡܚ ܕܐܬܝܐ ܚܒܪܐ ܥܠ Italy، ܐܢܐ ܝܬܚܪܢ Michelangelo ܝܢ Raphael. ܐܝܢܐ ܗܝܟ ܥܕܢܐ ܠܐ ܬܚܪܚ ܚܕ ܕܘܟܬܘܪ ܡܢ France، ܚܕ ܕܘܟܬܘܪ ܡܢ Russia، ܚܕ ܕܘܟܬܘܪ ܡܢ Italy. ܒܬ ܚܪܚ ܒܐܡܢ̈ܐ ܕܝܗܝ، ܐܘܡܢ̈ܐ ܕܝܗܝ. ܐܘܡܢܘܬܐ ܝܠܗ ܚܕ ܡܢܕܝ ܐܚܪܢܐ. ܘܟܡܐ ܝܠܗ ܐܢܢܩܝܬܐ ܐܕܝܐ ܐܚܬܘܢ ܐܡܢ̈ܐ ܐܬܘܪ̈ܝܐ ܩܕ ܝܬܘܢ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܗܘܝ ܠܘܟܘܢ ܐܣܘܪܐ، ܟܡܐ ܣܘܕܢܬܐ ܝܠܗ ܩܕ ܐܗܐ ܚܘܪܙܐ ܬܡܐ ܬܘܚܡܠ ܠܗܘܢ ܘܥܒܕ ܠܗܘܢ ܓܘ ܫܝܟܓܘ، ܘܗܡܘܢܐ ܝܘܢ ܟܠ ܫܢܬܐ ܒܬ ܗܘܐ ܐܘܦ ܙܝܕܝ ܫܪ̈ܟܢܐ ܓܘ ܕܐܗܐ ܚܘܪܙܐ. ܐܘܦ ܐܚܢܢ ܠܐܟܐ ܓܘ ܪܘܣܝܐ ܐܝܬܠܢ ܐܡܢ̈ܐ ܘܪܒܐ ܨܦܝܝ، ܪܒܐ ܚܝܠܢ̈ܐ، ܡܣܒܒ ܒܝܕܥܝܐ ܝܬܘܢ ܡܕܪܫܬܐ ܕܪܘܣܝܐ ܝܠܗ ܚܝܠܢܬܐ. ܪܒܐ ܚܝܠܢܬܐ. ܐܝܬܠܢ ܐܡܢܐ ܡܫܡܗܐ ܩܕ ܝܠܗ ܦܝܫܐ ܓܘ ܪܘܣܝܐ ܝܕܝܥܐ، ܩܕ ܝܠܗ ܗܕܡܐ ܓܘ ܣܝܥܬܐ ܕܐܡܢ̈ܐ ܕܐܬܪܐ. ܪܒܐ ܚܝܠܢܐ ܝܠܗ ܓܘ ܣܢܟܬ ܦܝܬܪܣܒܘܪܓ ܘܦܪܝܫܐ ܝܠܗ ܐܘܪܚܐ ܕܩܝܡܝܬܐ، ܐܦ ܬܪܘܨܐ ܝܠܗ ܩܝܡܝܬܐ. ܩܝܡܝܬܐ، ܐܘ، ܐܘ. ܗܝ، ܡܕܥܝܢ ܩܬܘܟܘܢ ܓܘܪܐ ܝܠܗ ܒܫܢ̈ܐ، ܐܝܢܐ ܪܒܐ ܚܝܠܢܐ ܝܠܗ. ܘܐܢܝ ܦܪ̈ܨܘܦܐ ܐܢ ܫܪܟܝ ܓܘ ܕܐܗܐ ܚܘܪܙܐ، ܓܘ ܗܕܟܐ ܚܘܪܙܐ ܫܦܝܪܐ، ܪܒܐ ܨܦܝܝ ܒܬ ܗܘܝܐ. ܘܟܡܐ ܝܠܗ ܐܢܢܩܝܬܐ ܩܕ ܐܚܬܘܢ ܗܘܝ ܠܘܟܘܢ ܐܣܘܪܐ ܡܘܕܝ ܝܠܗ؟ ܗܠܒܬ، ܒܟܠ ܚܕܘܬܐ ܐܚܢܢ ܡܚܒܚ ܬܦܩܚ ܒܐܡܢ̈ܐ ܐܚܪ̈ܢܐ ܡܢ ܟܠܗ ܕܘܢܝܐ، ܘܐܘܐ ܡܢܕܝ ܕܝܘܬ ܒܐܡܪܐ، ܓܪܓ ܗܘܐ ܠܢ ܚܕܐ ܣܝܥܬܐ ܕܐܘܡܢ̈ܐ ܠܐܟܐ. ܐܢ ܠܐ ܝܠܗ، ܐܡܪܚ ܐܚܟܝ ܓܘ ܫܝܟܓܘ ܝܢ ܫܘܬܐܣܬܐ ܓܘ ܚܕ ܒܝܬܐ، ܒܐܘܪܚܐ ܕinternet ܨܦܝܝ ܝܠܗ ܕܗܘܐ ܚܕ page ܩܐ artist ܟܠܗ، ܩܐ ܐܘܡܢ̈ܐ ܟܠܗ، ܡܨܠܚ ܫܟܠܐ ܕܝܢ ܓܘܗ. ܗܘܐ ܠܢ ܝܘܬܐ ܘܫܩܠܬܐ ܡܢ ܐܘܕܠܐ، ܒܠܟܐ ܚܕ ܝܘܡܐ ܬܦܩܚ ܥܒܕܚ ܚܕ ܒܝܬ ܓܠܚܐ ܡܢ ܐܘܕܠܐ، ܘܐܘܐ ܚܕ ܡܢܕܝ ܪܒܐ ܣܘܕܢܐ ܒܬ ܗܘܐ، ܕܐܟܝ ܥܒܕܝ ܟܠܗ ܐܘܡܘܬ̈ܐ ܕܕܘܢܝܐ، ܬܦܩܝ ܥܒܕܝ ܚܕ ܒܝܬ ܓܠܚܐ ܟܠܗ ܡܢ ܐܘܕܠܐ. ܚܕ ܡܢܕܝ ܪܒܐ ܣܘܕܢܐ ܝܠܗ، ܗܠܒܬ. ܐܚܢܝ ܠܐܟܐ ܐܢܐ ܗܡܙܘܡܐ ܝܘܚ ܚܕ ܥܕܢܐ ܒܘܬ ܕܐܘܐ ܡܢܕܝ، ܐܝܬ ܠܐ ܚܕ ܥܕܢܐ، ܪܒܐ ܥܕܢܬ̈ܐ ܗܡܙܘܡܐ ܝܘܚ ܒܘܬ ܕܐܘܐ ܡܢܕܝ. ܗܘܐ ܠܢ ܚܕܐ ܣܝܥܬܐ ܕܐܘܡܢ̈ܐ ܠܐܟܐ. ܐܚܟܝ ܓܘ ܫܝܟܓܘ ܝܗܘܐ ܚܕ، ܐܢܬ ܛܢܐ ܝܠܗ ܐܪܒܥܐ ܚܡܫܐ. ܓܘ ܟܠܝܦܘܪܢܝܐ ܐܝܬܠܢ ܗܕܟ. ܓܘ ܢܝܘܝܘܪܟ ܚܫܒܢ ܐܝܬܠܢ ܚܕ ܐܘܡܢܐ ܫܡܝܢ ܒܣܘ. ܐܝܢܐ ܐܢܝ ܟܠܗ ܡܢ ܐܘܡܢ̈ܐ ܐܚܪ̈ܢܐ ܕܕܘܢܝܐ، ܡܟܦܘܫܢ ܝܠܗ ܐܘܐ internet، ܐܝܐ technology ܐܕܝܘܡ. ܝܥܢܝ ܐܘܦ ܐܢ ܠܝܬܠܢ ܒܝܬܐ ܟܦܫܚ ܒܝܗ ܟܠ ܝܘܡ، ܟܠ ܫܒܬܐ ܚܕܐ ܓܗܐ، ܓܘ ܝܪܚܐ ܚܕܐ ܓܗܐ، ܐܚܟܝ ܐܝܬܠܢ internet ܡܨܚ ܟܦܫܚ ܐܠܗ ܟܠ ܝܘܡ. ܐܝܐ ܝܠܗ ܐܢܢܩܝܬܐ ܗܠܒܬ. ܐܢܐ ܚܙܢ ܦܘܠܚܢ̈ܐ ܕܐܘܐ ܡܝܩܪܐ ܕܪܘܣܝܐ، ܐܚܘܢܢ ܡܘܕܝ ܝܠܗ ܫܡܗ، ܠܐ ܝܕܥܢ ܝܘܪܝ ܓܒܪܐܝܦ ܝܠܗ ܐܘܡܢܐ ܡܫܡܗܐ ܓܘ ܐܬܪܐ، ܝܠܗ ܓܘܪܐ ܒܫܢ̈ܐ، ܘܐܝܢܐ ܪܒܐ ܚܝܠܢܐ ܝܠܗ ܪܒܐ. ܐܢܐ ܡܚܙܝܢ ܠܗܘܢ ܩܬܘܟ، ܐܝܬܠܝ ܟܬܒܐ ܕܝܗ ܝܗܒܐ ܕܫܢܐ ܩܬܝ. ܗܡܘܢܐ ܝܘܢ، ܗܡܘܢܐ ܝܘܢ، ܗܡܘܢܐ ܝܘܢ ܕܝܠܗ ܪܒܐ، ܪܒܐ ܙܝܪܟ ܒܕܐܘܐ ܡܢܕܝ ܒܣܒܒ art ܕܪܫܐ ܠܐ ܝܠܗ ܚܕ art ܣܢܝܐ. ܝܥܢܝ ܐܢܐ ܐܝܓܗ ܕܣܝܩ ܠܝ ܠPoland، ܚܙܐ ܠܝ artist ܕPoland ܡܘܕܝ ܝܢܐ ܥܒܕܐ، ܐܢܐ ܚܙܝܐ ܠܝ ܓܢܝ ܪܒܐ ܙܥܘܪܐ ܩܕ ܝܘܢ ܦܪܝܩܐ art ܘܚܙܢ ܗܘܐ ܠܗ ܓܢܝ ܓܘ ܣܘܪܝܐ، إنه ܐܢܐ ܦܠܝܛ ܠܝ ܐܘܩܡܐ ܥܠ ܚܘܪܝ ܘܫܟܠܝ ܨܦܝܝ ܝܢܐ، ܘܐܝܢܐ ܐܝܓܗ ܕܣܝܩ ܠܝ ܘܚܙܐ ܠܝ ܐܡܝܪܝ ܐܚܢܢ ܪܒܐ ܠܒܬܪܐ ܝܘܚ. So ܗܡܘܢܐ ܝܘܢ ܕܝܠܗ artist ܦܝܫܐ ܝܕܝܥܐ ܘܓܘ ܣܝܥܬܐ ܕܐܘܡܢ̈ܐ ܕܪܘܣܝܐ. ܐܝܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܚܕܕܐ ܟܠܢ ܗܡܢ. ܒܠܟܐ ܕܠܙܡ ܝܠܗ ܩܕ ܦܬܚܚ ܚܕ website ܕܐܘܡܢ̈ܐ ܐܬܘܪ̈ܝܐ ܘܕܐܟܝ ܕܦܘܩܕ ܠܘܟܘܢ، ܗܘܝ ܟܠܗ ܦܘܠܚܢ̈ܘܟܘܢ، ܟܠܗ ܠܘܚ̈ܐ، ܨܘܪ̈ܝܬܐ، ܡܢܝ ܡܘ ܐܝܬܠܗ، ܗܘܝ ܬܡܐ ܟܦܝܫܐ، ܗܘܝ photo album ܕܐܘܡܢ̈ܐ. ܘܐܬܘܪ̈ܝܐ ܕܝܢ، ܒܢܝ̈ ܐܘܡܬܐ ܕܝܢ ܚܙܝ ܠܗ ܐܝܐ site، ܚܙܝ ܠܗܘܢ ܐܢܝ ܫܟܠ̈ܐ ܕܝܘܟܘܢ ܘܒܠܟܐ ܕܙܒܢܬܐ ܗܘܝܐ ܗܪ ܡܢ ܬܡܐ، ܡܣܒܒ ܐܗܐ ܝܠܗ ܫܘܠܐ ܕܝܘܟܘܢ ܘܠܙܡ ܝܠܗ ܐܗܐ ܗܝܪܬܐ ܩܬܘܟܘܢ ܩܕ ܙܒܢܝܬܘܢ ܠܗܘܢ ܐܢܝ ܫܟܠ̈ܐ ܘܡܨܝܬܘܢ ܐܚܪܢܐ ܥܒܕܝܬܘܢ، ܡܣܒܒ ܒܝܕܥܝܐ ܝܘܚ ܟܠ ܡܢܕܝ ܝܠܗ ܛܝܡܐ، ܗܪ ܗܘ ܦܪܟܐ، ܗܪ ܐܢܝ ܩܠܡ̈ܐ ܘܟܠ ܡܢܕܝܢ̈ܐ ܕܩܕ ܡܦܠܘܚܐ ܝܬܘܢ ܪܒܐ ܛܝܡܢ̈ܐ ܝܢܐ. ܗܠܒܬ ܡܝܩܪܬܐ ܓܢܐ، ܐܕܝܐ ܐܢܐ ܐܚܫܒܢ ܫܟܠܐ ܕܝܢ ܬܪܘܨܐ ܝܠܗ ܡܚܒܢܬܝ ܕܝܝ ܩܬܝ. ܐܕܝܐ ܐܢ ܐܬܐ ܠܗ ܚܕ نصيب ܕܚܕ ܒܪܬܐ ܐܙܠܐ ܒܪܙܚܘ، ܐܙܠܐ ܐܠܗܐ ܡܢܗ، ܗܕܟ ܝܠܗ ܫܟܠܐ. ܐܢ ܚܫ ܠܗ ܘܐܢܐ ܒܥܝܢ ܐܙܠܝ ܫܟܠܝ ܘܐܬܒܝ ܓܘ ܒܬ̈ܐ ܕܐܬܘܪ̈ܝܐ ܕܝܢ. ܣܒܒ ܐܝܩܪܐ ܝܠܗ ܩܐܠܝ. ܐܝܓܗ ܕܟܠ ܒܝܬܐ ܐܬܘܪܝܐ ܗܘܐ ܠܗ ܚܕ ܫܟܠܐ ܡܢ ܫܟܠܝ، ܬܠܝܐ ܓܘ ܒܝܬܗ، ܚܡܐ ܠܗ ܘܒܝܕܥ ܡܘܕܝ ܝܠܗ ܡܥܢܝܐ ܕܐܘܐ ܫܟܠܐ، ܘܐܟܠ ܠܗ ܚܕ ܡܢ ܕܝܗ، ܐܘܐ ܐܢܐ ܒܬ ܚܕܢ، ܒܣܒܒ ܫܟܠܐ ܦܝܫܢܐ ܝܠܗ، ܐܚܢܢ ܒܐܙܠܐ ܝܘܚ. ܘܐܘܐ ܡܢܕܝ ܝܠܗ ܡܕܟܘܪܝ ܒܐܢܝ ܩܝܡܝܬ̈ܐ ܕܐܒܗ̈ܬܢ ܐܬܘܪ̈ܝܐ ܕܝܢܐ ܡܬܘܪܨܐ ܘܫܒܝܩܐ. ܗܠ ܐܕܝܘܡ ܝܘܡܐ، ܐܚܢܢ ܐܢ ܐܢܝ، ܝܥܢܝ history ܕܐܡܪܚ، history ܕart، ܐܚܢܢ ܚܬܘܪܨܘ. ܝܥܢܝ، ܝܠܗ ܗܘ record ܚܡܝܘ ܗܠ ܗܕܝܐ، ܗܠ ܐܕܝܘܡ ܝܘܡܐ، ܕܝܘܚ ܒܝܕܥܝܐ ܐܢ ܐܬܘܪ̈ܝܐ ܕܝܢ ܡܢܝ ܝܢܐ، ܕܐܟܝ ܝܗܘܐ ܦܨܠܝܗܝ، ܕܐܟܝ ܝܗܘܐ ܒܚܝܐ، ܕܐܟܝ ܝܗܘܐ ܥܪܒܢܐ ܕܦܠܫܐ ܕܝܗܝ، ܕܐܟܝ ܝܗܘܐ ܠܒܫܬܐ ܕܝܗܝ. ܗܐ؟ ܕܐܟܝ ܝܗܘܐ ܠܒܫܬܐ ܕܡܠܟܐ ܐܝܓܗ ܕܐܙܠ ܗܘܐ ܥܠ ܨܝܕܐ. ܐܢܝ ܟܠܗ ܐܢ ܩܪܚ ܗܘܐ ܠܗ ܓܘ history، ܒܠܟܐ ܠܐ ܡܛܚ ܗܘܐ ܠܨܠܡܢܬܐ ܕܝܢ، ܠܐ ܡܛܝܐ ܗܘܐ ܕܐܟܝ ܝܠܗ ܐܬܘܪܝܐ. ܐܝܢܐ ܐܝܓܗ ܩܡ ܟܬܒܝ ܠܗ ܟܠܗ ܗܩܝܬ ܕܝܗܝ، ܟܠܗ ܚܝܘܬܐ ܕܝܗܝ ܥܠ ܕܗܘ ܟܐܦܐ، ܐܟܐ ܕܝܠܢ ܡܢܝ ܝܠܗ ܘܕܐܟܝ ܝܢܐ ܐܬܘܪ̈ܝܐ. ܘܐܟܐ ܐܝܬܢ ܚܕ ܦܪܩܘܬܐ ܒܝܠ تاريخ، ܕܩܪܚ ܠܗ ܟتاريخ ܩܪܝܘܢܐ ܓܘ ܟܬܒܐ، ܘتاريخ ܕart. ܣܒܒ تاريخ ܕܝܠܗ ܟܬܝܒܐ ܒܟܬܒܐ ܒܩܪܢ ܠܗ ܐܢܐ ܡܬܢ ܠܗ ܥܠ shelf، ܥܠ ܚܕ ܓܒܐ. ܐܝܢܐ تاريخ ܕart ܗܘܠܝ ܐܕܝܘܡ ܒܚܙܝܐ ܩܡ ܥܝܢܝ، ܗܘܠܗ ܬܝܒܬܐ ܓܘ museum، ܓܘ ܒܝܬ ܓܠܚ̈ܐ، ܐܢ ܝܠܗ ܓܘ ܪܘܣܝܐ، ܐܢ ܝܠܗ ܓܘ German، ܐܢ ܝܠܗ ܓܘ ܐܡܪܝܟܐ، ܐܢܝ ܡܢ 7000 ܫܢ̈ܐ ܒܚܝܐ ܝܢܐ ܡܢܝ ܗܠ ܐܕܝܘܡ ܝܘܡܐ. ܐܝܐ تاريخ ܗܘܠܝ ܒܚܙܝܐ. So، ܐܘܐ ܡܢܕܝ ܐܢܢܩܝܐ ܝܠܗ ܐܚܢܢ ܩܐܠܢ. History ܕart ܘart، ܝܥܢܝ art ܟܠܗ ܝܠܗ ܐܢܢܩܝܐ ܩܐܠܢ ܐܚܢܢ. ܠܐ ܐܚܟܝ ܐܬܘܪ̈ܝܐ، ܐܝܢܐ ܩܐ ܟܠ ܡܠܬ ܕܐܟܝ ܕܐܡܪܝ. ܚܝܘܬܐ ܠܐ ܓܘܓܬ ܠܗ ܒart. ܚܝܘܬܐ ܠܐ ܓܘܓܬ ܠܗ ܒart. ܐܕܝܘܡ ܐܢܐ ܐܢ ܒܥܝܢ ܙܒܢܢ ܚܕ ܒܝܬܐ، ܒܥܝܢ ܣܩܠܢ ܠܗ، ܡܦܠܘܚܢ ܗܘ ܡܢܕܝ ܕܝܠܗ ܕart ܝܠܗ ܡܪܝ، ܗܕܟܐ ܓܪܓ ܐܘܐ ܪܢܓܐ ܓܪܓ ܦܪܫܬ ܠܗ ܩܐ ܕܐܝܐ ܐܘܬܚ، ܐܘܐ ܪܢܓܐ ܩܐ ܕܐܝܐ ܐܘܬܚ، ܗܕܟܐ ܓܪܓ ܗܘܐ furniture ܕܝܘܟ ܓܪܓ ܙܒܢܬ، ܗܕܟܐ ܗܘܝܐ ܫܟܠܐ ܕܡܝܙ، ܐܝܓܗ ܕܒܟܬܐ ܕܝܠܗ ܒܚܫܐ ܥܠ ܚܕ، ܐܘ ܟܘܣܐ، ܕܡܛܪܣܐ ܟܘܣܐ، ܐܡܪܐ ܐܢܐ ܥܒܕܬ ܠܝ ܐܘܐ style ܝܠܗ، ܐܘܐ style ܝܠܗ ܒܐܬܝܐ ܥܠ ܟܘܣܝ. So ܡܦܠܘܚܐ ܝܠܗ ܗܘ ܡܢܕܝ ܕܐܝ ܕܝܠܗ art ܓܘܗ، ܐܢܐ ܗܕܟܐ ܒܥܝܢ ܠܗ. ܚܕ ܣܘܕܪܐ، ܚܕ ܐܘܡܐ ܝܠܗ ܒܙܒܢܐ، ܐܡܪܐ ܝܠܗ ܐܢܐ ܐܝܐ ܐܘܡܐ ܒܘܫ ܬܘܝܐ ܣܘܕܢܬܐ ܐܠܝ. So، ܗܡܫܐ art ܒܚܝܐ ܝܠܗ ܡܢܢ ܒܝܘܡܐ، ܓܘ ܝܘܡܐ. ܘܡܢܕܪܫ art ܝܠܗ ܚܕ ܟܟܐ ܓܘ ܦܠܫܐ. ܘܐܝܐ ܐܢܢܩܝܬܐ ܝܠܗ ܐܡܪܚ ܠܗ. ܝܠܗ ܚܕ ܟܟܐ ܓܘ ܦܠܫܐ. ܐܢܐ ܐܝܓܗ ܕܠܐ ܡܨܢ ܫܩܠܢ shotgun، ܝܢ ܫܩܠܢ Kalashnikov، ܐܙܠܢ ܦܠܚܢ، ܐܙܠܢ ܦܠܫܢ، ܐܢܐ ܡܨܢ ܥܒܕܢ ܫܟܠܐ ܕܗܘܐ ܕܪܩܘܒܠ ܕܙܠܘܡܝܐ ܕܝܠܗ ܒܙܠܡܐ ܒܐܢܫ̈ܐ، ܡܟ ܒܬܚܪܢ ܠܐܟܐ Picasso ܘGuernica ܕܝܗ. ܐܝܓܗ ܕܫܡܥ ܠܗ ܕܝܠܗ ܓܪܡܢܝܐ ܡܚܝܐ ܥܠ ܕܗܝ ܡܬܐ ܕGuernica، ܕܝܗܘܐ ܚܕܐ ܡܬܐ ܪܒܐ ܙܥܘܪܬܐ، ܠܐ ܡܦܠܛ ܗܘܐ ܡܢܝܢܐ ܕܥܠܡܐ ܕܝܗ 10000 ܐܢܫ̈ܐ، ܩܡ ܡܚܐ ܠܗ، ܩܡ ܫܝܦܝ ܠܗ ܡܢ ܐܪܥܐ. ܐܟܐ ܪܓܫ ܠܗ Picasso، ܪܓܫ ܠܗ إنه ܩܡܘ ܡܘܚܪܒܐ ܠܘܟܘܢ ܗܕܟܐ، ܩܡܘ ܥܒܕ ܠܘܟܘܢ ܐܘܐ ܙܠܘܡܝܐ. ܘܗܠܐ ܓܪܡܢܝܐ ܡܛܝ ܗܘܐ ܥܠܘܗ ܥܠ Paris، ܐܘ ܚܝܐ ܗܘܐ ܓܘ Paris، ܚܝܢܐ ܕParis ܝܗܘܐ. ܒܥܝܐ ܗܘܐ ܕܒܩܝ ܗܘܐ ܠܗ ܥܠ ܗܦܣܐ، ܚܬܡܝ ܗܘܐ ܠܗ ܒܣܒܒ ܡܘܩܪܒ ܗܘܐ ܠܗ ܐܝܐ، ܡܛܘܪܣ ܗܘܐ ܠܗ ܐܝܐ ܫܟܠܐ ܕGuernica، ܘܐܢܝ ܠܐ ܩܒܠ ܗܘܐ ܠܗ ܐܘܐ ܡܢܕܝ. ܠܐ ܩܡ ܩܒܠܝ ܗܘܐ ܠܗ. ܐܚܢܝ ܐܕܝܘܡ ܝܘܡܐ ܓܘ ܚܒܘܪ، ܦܘܫܡ ܝܠܗ، ܐܬܐ ܠܗ ܐܠܢ ܗܪ Guernica ܕܝܢ. ܐܝܓܗ ܕܐܬܐ ܠܗ ܐܢܝ ܕܝܗܘܐ ܓܪܝܫܐ، ܕܝܗܘܐ ܡܘܪܡܐ ܐܬܐ ܟܘܡܬܐ، ܡܚܠܦ ܒܝܗܝ ܟܘܡܐ، ܘܠܒܫܬܝܗܝ ܟܘܡܬܐ، ܗܪ ܡܬܠܗ ܐܠܢ Guernica ܕܬܪܝ ܝܢܐ ܓܘ ܚܒܘܪ ܐܝܐ ܙܬܐ. ܩܐ ܗܕܟܐ ܒܥܝܢ ܡܕܟܪܢ ܠܐܟܐ، ܦܠܚܐ ܝܘܢ ܗܕܝܐ، ܐܢܐ ܘܚܙܚ ܡܢܝ ܕܗܘܐ ܚܘܪܐ ܡܢܝ، ܩܕ ܥܒܕܚ ܠܢ ܚܕ ܒܝܬ ܓܠܚܐ ܒܘܬ ܕܐܘܐ ܡܢܕܝ، ܒܘܬ ܫܠܦܬܐ ܕܐܬܘܪ̈ܝܐ ܕܝܢ ܡܢ ܣܘܪܝܐ. ܐܢܝ ܚܫ ܠܗ ܒܣ ܫܠܦܝ ܠܢ. ܝܥܢܝ ܗܘ ܡܢܝܢܐ ܕܝܘܚ ܦܝܫܐ، ܕܝܘܚ ܦܝܫܐ ܓܘ ܚܒܘܪ، ܒܥܝ ܟܠܦܝ ܠܢ، ܒܥܝ ܦܠܛܝ ܠܢ، ܒܥܝ ܥܩܪܝ ܠܢ. ܟܠ ܐܘܐ ܒܣ ܕܝܘܚ ܟܪ̈ܣܛܝܢܐ، ܕܝܠܗ ܟܪܣܛܝܢܘܬܐ، ܕܝܠܗ ܥܘܡܪ̈ܢܐ. ܘܐܘܐ ܫܟܠܐ ܕܝܠܗ ܒܪ ܚܨܝ ܝܠܗ ܫܟܠܐ ܕܒܒܝ، ܐܡܝܪܝ، ܗܘ ܡܢܕܝ ܩܕܡܝܐ ܕܝܠܗ ܥܒܝܕܐ ܡܚܝܢ ܝܠܗ ܓܘ ܕܗܝ ܬܘܕܝܬܐ ܕܝܢ. ܗܘ ܡܢܕܝ ܕܒܘܫ ܡܡܪܥ ܠܢ ܝܠܗ ܥܘܡܪܢܢ، ܝܠܗ ܗܝܡܢܘܬܢ. ܐܬܐ ܠܗ ܡܚܐ ܠܗ ܗܝܡܢܘܬܢ ܐܚܢܢ. ܐܢܫ̈ܐ ܩܝܡ ܠܗ ܒܥܪܩܐ ܡܢ ܒܬܪ ܦܠܓܐ ܕܠܝܠܐ، ܫܘܪܐ ܠܗ ܡܚܝܐ، ܠܐ ܝܕܥ، ܠܝܬ ܠܢ ܐܚܢܢ ܟܟܐ، ܚܘܟܡܐ ܠܐ ܝܠܗ ܚܡܝܐ، ܠܝܬ ܗܘܐ ܬܡܐ ܚܘܟܡܐ، ܠܐ ܝܕܥ ܡܘ ܥܒܕܝ ܐܢܫ̈ܐ، ܡܢܗ ܦܝܫܢ ܩܛܝܠܐ، ܡܢܗ ܦܝܫܢ ܥܪܝܩܐ، ܐܝܢܐ ܗܘ ܡܢܕܝ ܩܕܡܝܐ ܕܝܠܗ ܡܘܚܪܒܐ، ܡܘܚܪܒܐ ܝܠܗ ܥܘܡܪ̈ܢܐ ܕܝܢ. ܠܐ ܐܚܟܝ ܡܐ ܟܡܦܐ ܕܝܝ، ܐܝܢܐ ܟܠܗ ܟܡܦܐ ܗܘܝܐ ܝܠܗ ܚܘܙܕܓܐ. ܘܗܠܒܬ ܐܝܐ ܨܘܪܬܐ ܕܒܒܝ ܕܝܢ ܐܢܐ ܡܘܬܒܐ، ܐܘܐ ܝܠܗ ܚܕ ܪܡܙܐ ܩܐ ܟܠܗ ܐܢܫ̈ܐ ܬܡܐ. ܒܒܝ ܠܐ ܝܗܘܐ ܬܡܐ ܒܗܝ ܥܕܢܐ، ܒܒܝ ܝܗܘܐ ܦܣܬܝ ܠܐܟܐ ܓܘ ܐܡܪܝܟܐ. ܐܚܟܝ ܐܘܐ ܐܢܫܐ ܕܡܥ̈ܐ ܕܥܝܢ̈ܐ ܕܐܢܫ̈ܐ ܕܐܬܘܪ̈ܝܐ ܕܝܢ ܨܠܝܐ ܝܢܐ ܡܢ ܟܠ ܒܪܢܫܐ ܓܘܪܐ ܘܙܥܘܪܐ، ܘܒܟܬܐ ܘܙܥܘܪܬܐ ܘܓܗܠ ܘܟܠܗ، ܠܐ ܒܬ ܫܬܘܐ ܠܗ. ܗܐ، ܗܐ. ܗܕܟܐ ܝܠܗ. ܐܘܐ ܝܠܗ ܢܝܫܐ ܕܝܢ ܩܕ ܗܡܫܐ ܦܠܚܚ، ܡܚܙܚ، ܘܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܒܛܠܒܚ ܡܢ ܥܡܐ ܕܝܢ، please، ܐܝܓܗ ܕܐܝܬܢ ܚܕ ܒܝܬ ܓܠܚܐ، ܬܘܡܘܢ. ܝܥܢܝ ܐܚܢܢ ܠܐ ܝܢ، ܚܕܟܡܐ ܡܘܚܐ ܕܐܬܘܪ̈ܝܐ ܕܝܢ ܥܒܝܕܐ ܝܠܗ programming ܠܙܡܪ̈ܐ، ܠܪܩܕܐ، ܠܦܪܬܝܐ. ܝܥܢܝ، ܘܚܠܝܩܘ ܠܗ، ܝܥܢܝ، رابط totally ܚܠܝܩܘ ܠܗ ܥܠ ܐܘܡܢܘܬܐ، ܥܠ ܚܕ ܫܥܪܐ، ܥܠ ܒܫܡܐ ܚܕ ܫܥܪܐ، ܚܕ ܟܬܒܐ ܒܥܝ ܗܡܙܡ ܒܘܬ ܚܕ ܟܬܒܐ ܟܬܝܒܘ. ܠܐ، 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 ܠܐ. ܒܥܒܕܚ ܐܪܟܘ ܒܝܬ ܓܠܚܐ، ܒܣܦܪܚ ܐܢܫ̈ܐ ܕܐܬܝ، ܒܬ ܐܬܐ ܠܢ 50 ܐܢܫ̈ܐ. ܚܕ ܫܒܬܐ ܚܕ ܝܪܚܐ ܒܬ ܐܬܐ ܠܢ 50 ܐܢܫ̈ܐ. ܡܠܝܢܬܐ ܝܠܗ ܕܐܬܝܬܘܢ ܡܚܙܝܬܘܢ ܓܢܘܟܘܢ، art، ܐܘܡܢܘܬܐ ܝܠܗ ܐܝܩܪܐ ܕܐܘܡܬܐ. ܠܐ ܝܬ ܒܐܬܝܐ ܐܬ ܩܐ ܗܢܐ، ܐܬ ܒܐܬܝܐ ܕܚܙܬ ܡܘܚ ܡܚܙܘܝܐ ܒܘܬ ܐܘܡܬܐ. ܠܐ ܝܬ ܒܐܬܝܐ ܩܬܝ. ܐܢܐ ܠܐ ܒܥܝܢ ܐܬܬ ܩܬܝ، ܘܠܐ ܒܥܝܢ ܐܬܬ ܩܬܝ ܐܡܪܬ ܠܝ ܒܣ ܡܓܢܘܟ ܗܘ ܫܟܠܐ ܪܒܐ ܣܘܕܢܐ ܝܠܗ. ܐܢܐ ܒܥܝܢ ܐܬܬ ܚܙܬ history ܕܝܢ ܕܐܚܢܢ ܕܝܘܚ ܡܚܙܘܝܐ. ܗܘ ܓܕܫܐ ܕܝܠܗ ܗܘܝܐ ܐܠܢ ܐܚܢܢ ܓܘ ܚܒܘܪ. ܐܢܫ̈ܐ ܢܘܟܪ̈ܝܐ ܒܐܬܝܐ ܝܢܐ ܘܒܚܙܝܐ ܝܢܐ. ܐܢܐ ܥܒܝܕ ܗܘܐ ܠܝ ܚܕ art show ܓܘ Poland، 70 ܓܘ 100 ܦܘܠܢܕܝ̈ܐ ܐܬܐ ܠܗ. 20 ܓܘ 100 ܐܢ ܣܘܪ̈ܝܐ ܕܝܢ ܘܥܪܒܝܐ ܕܝܗܘܐ ܬܡܐ ܚܘܪܐ ܐܬܐ ܗܘܐ ܠܗ. ܐܝܢܐ ܦܘܠܢܕܝ̈ܐ ܥܒܝܪܐ ܟܠ ܚܕ ܡܢܝ ܚܕ ܕܣܬܐ ܕܘܪܕܐ. ܐܢܐ ܡܘܥܓܒ ܠܝ، ܐܚܢܝ ܠܐ ܚܙܝ ܗܕܟܐ. ܐܡܝܪܝ ܐܢܐ ܘܪܕܐ ܟܠܗ ܡܘ ܒܥܒܕܢ ܒܝܗ ܗܢ ܐܢܐ؟ ܐܝܢܐ ܩܐ ܐܝܩܪܐ ܕart، ܘܒܥܝܐ ܚܙܝ ܐܘܐ artist ܝܠܗ ܢܘܟܪܝܐ ܓܘ ܐܬܪܢ، ܒܥܝܐ ܚܙܚ ܡܘܕܝ ܝܠܗ ܥܒܕܐ، ܚܙܚ culture ܕܝܗ ܡܘܕܝ ܝܠܗ، ܝܥܢܝ ܚܕ culture ܕܚܕ ܐܬܪܐ ܐܚܪܢܐ ܝܠܗ ܒܚܙܝܐ. So ܪܒܐ ܚܕܝ ܗܘܐ ܠܝ ܬܡܐ. ܘܐܚܢܝ ܐܕܝܘܡ ܝܘܡܐ ܐܟܐ ܓܘ ܫܝܟܓܘ ܪܒܐ ܝܘܚ، ܝܥܢܝ ܡܢܝܢܢ ܝܠܗ ܚܕ 100,000 ܐܬܘܪ̈ܝܐ. 100,000، ܕܘܕܐ ܕܒܝܬ ܓܠܚܐ ܒܬ ܐܬܐ ܠܗ 50 ܐܢܫ̈ܐ. ܚܫܒܢ ܐܝܐ ܝܠܗ، ܐܘܐ ܝܠܗ، ܝܥܢܝ، ܡܐ ܐܡܪܚ ܠܗ، crime. ܐܝܢܐ ܡܘ، ܒܚܝܠܐ ܕܐܠܗܐ، ܡܦܫܡܢܬܐ ܪܒܐ ܝܠܗ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ ܡܫܚܠܦܝ ܠܗ ܐܘܐ، ܐܝܐ ܬܚܡܢܬܐ، ܘܐܬܐ، ܐܚܟܝ ܐܬܐ ܩܐ ܣܢܕܬܐ، ܠܐ ܒܥܝܚ ܗܝܟ ܡܢܕܝ ܡܢܝܗܝ. ܐܬܐ ܣܢܕܝ ܐܘܡܢ̈ܐ ܕܝܗܝ، ܣܢܕܝ ܟܬܒ̈ܐ ܕܝܗܝ، ܣܢܕܝ، ܝܥܢܝ، ܚܝܬ، ܚܝܬ ܡܝܩܪܐ ܝܘܚܢܢ، ܣܒܒ ܕܐܟܝ ܦܘܩܕ ܠܘܟ، ܥܠܡܐ ܕܝܢ ܪܒܐ ܪܚܩܐ ܝܠܗ ܡܢ ܕܐܗܐ ܡܪܕܘܬܐ، ܡܢ ܐܡܢܘܬܐ، ܗܪ ܙܡܪ̈ܐ ܘܪܩܕܐ ܪܒܐ ܨܦܝܝ ܒܥܒܕܐ ܝܘܚ، ܪܒܐ ܨܦܝܝ. ܓܘ ܟܠ ܐܬܪ̈ܘܬܐ ܕܐܟܝ ܦܘܪܡܝ ܠܝ ܠܐܟܐ ܓܘ ܪܘܣܝܐ، ܐܢܐ ܩܡܬܐ ܬܚܡܘܢܢ ܗܘܐ ܩܕ ܐܚܟܝ ܟܣܠܢ ܐܬܚܢܐ، ܐܝܢܐ ܐܕܝܐ ܒܚܙܝܐ ܝܘܢ ܓܘ ܟܠ ܐܬܪ̈ܘܬܐ ܒܢܝ̈ ܐܘܡܬܐ ܕܝܢ ܪܒܐ ܨܦܝܝ، ܐܝܢܐ ܡܢ ܙܡܪ̈ܐ ܘܪܩܕܐ ܠܐ ܝܠܗ ܚܪܒܐ، ܪܒܐ ܒܚܕܝܐ ܝܘܚ، ܐܝܢܐ ܫܒܘܩ ܡܢ ܕܐܝܐ ܐܚܪ ܐܝܬܠܢ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܕܦܘܩܕ ܠܘܟܘܢ ܗܝ ܥܕܢܐ ܐܡܢܘܬܐ ܫܘܪܝܬܐ ܝܠܗ ܡܢ ܐܬܘܪ ܥܬܝܩܬܐ، ܘܐܕܝܐ ܐܚܢܢ ܠܐ ܝܘܚ ܡܬܘܝܐ ܐܝܩܪܐ ܥܠ ܚܡܝܬܐ ܕܡܪܕܘܬܐ. ܐܟܠܐ، ܝܥܢܝ ܐܢܐ ܗܕܝܐ ܒܓܘܓܢ ܓܘ ܐܠܘܠܐ، ܓܘ ܚܕ ܒܙܪ ܒܚܫܐ ܝܢ، ܒܚܙܝܐ ܝܢ ܣܘܪ̈ܝܐ ܕܝܢ ܬܠܝܐ ܒܩܕܠܝܗܝ ܠܐܟܐ ܫܟܠܐ ܕܠܡܣܘ. ܝܥܢܝ، ܡܬܘܬܐ ܕܫܟܠܐ ܕܠܡܣܘ ܨܦܝܝ ܝܠܗ، ܡܕܘܥܐ ܕܓܢܘܟ ܕܝܘܬ ܐܬܘܪܝܐ. ܐܝܢܐ ܡܘܪܝ history ܕܠܡܣܘ ܡܘܕܝ ܝܠܗ، ܠܐ ܝܕܥܝ. ܠܐ ܝܕܥܝ، ܠܐ. ܝܕܥܝ ܐܘܐ ܝܠܗ ܐܬܘܪܝܐ. ܐܢ ܐܢܫܐ ܠܐ ܝܕܥ ܠܗ تاريخ ܕܝܗ، ܡܢܝ ܝܠܗ ܠܡܣܘ، ܡܢܝ ܝܠܗ ܐܢ artist ܕܝܠܗ ܦܠܝܚܐ ܐܘܐ ܦܘܠܚܢܐ، ܡܘܕܝ ܝܠܗ ܬܫܥܝܬܐ، ܡܘܕܝ ܝܗܘܐ ܬܫܥܝܬܐ ܕܝܗܝ، ܡܘܕܝ ܝܗܘܐ ܡܥܢܝܐ ܕܝܗܝ ܕܫܒܝܩ ܠܗ ܐܗܐ ܡܢܝܢܐ ܓܘܪܐ ܟܐܦ̈ܐ ܢܩܝܪ̈ܐ ܩܬܢ. ܐܢܐ ܗܡܘܢܐ ܝܘܢ ܐܢܝ ܐܬܘܪ̈ܝܐ، ܐܝܓܗ ܕܥܒܝܕ ܠܗ ܐܢܝ ܡܢܕܝܢ̈ܐ، ܐܡܝܪܗ ܐܚܢܢ ܫܘܠܢ ܥܒܝܕ ܠܢ، ܫܒܩܚ ܠܗ ܚܙܚ ܩܐ generation ܕܝܢ ܕܝܠܗ ܒܐܬܝܐ ܒܬܪܢ ܚܙܚ ܡܘ ܒܥܒܕܝ. ܕܐܟܝ ܕܝܘܚ ܐܚܢܢ ܐܕܝܘܡ ܬܚܡܘܢܐ، ܐܢܐ ܒܥܒܕܐ ܝܘܢ ܐܢܝ ܫܟܠ̈ܐ، ܫܒܩܢ ܠܗ ܩܐ generation ܚܙܐ ܐܢܫ̈ܐ ܕܝܢ ܓܘ ܟܡܦ̈ܐ ܕܐܟܝ ܝܗܘܘ ܒܚܝܐ. ܐܝܓܗ ܟܠܝܬܐ ܝܠܗ ܠgeneration ܕܝܠܗ ܒܐܬܝܐ، ܐܝ ܟܡܐ ܒܬ ܗܘܐ ܩܡܝܛܐ ܒܥܕܬܬ̈ܐ ܕܝܢ، ܟܠܐ ܐܝ ܟܠܝܬܐ ܝܠܗ ܐܠܝܗܝ. ܐܝܢܐ ܐܚܢܢ ܘܓܒܘܬܢ ܓܪܓ ܥܒܕܚ ܠܗ، ܐܬܘܪ̈ܝܐ ܕܝܢ ܡܛܝܐ ܝܗܘܘ ܠܚܕ ܕܘܟܐ، ܚܕ ܗܕܘܬ ܘܟܠܝܐ ܝܗܘܘ ܬܡܐ. ܕܘܙ ܐܚܢܢ ܐܘܡܬܢ ܪܒܐ ܢܦܝܠܐ ܒܡܨܥܝܘܝܬ̈ܐ، ܒܦܪܡܐ، ܒܩܛܠܐ، ܘܝܠܢ ܗܡܫܐ ܒܥܪܩܐ، ܠܝܬܠܢ ܚܕ ܐܬܪܐ، ܠܝܬܠܢ ܚܕ ܐܬܪܐ ܬܘܝܐ ܡܐܟ ܣܘܪܝܐ، ܡܐܟ ܪܫܐ، ܡܐܟ ܥܝܪܩ، ܚܘܟܡܐ، ܒܠܟܐ ܚܘܟܡܐ، ܒܠܟܐ minister، ܐܝܐ ܝܘܠܦܢܐ، ܐܝܟ ܠܐ ܗܘܐ ܠܗ ܚܕ ܥܒܕܐ ܗܘܐ ܒܝܬ ܓܠܚܐ ܩܐ ܐܘܡܢ̈ܐ ܕܝܗ ܕܐܟܝ ܥܒܕܝ ܟܠܗ ܐܬܪ̈ܘܬܐ. ܐܝܢܐ ܐܚܢܢ ܐܕܝܘܡ ܠܝܬܠܢ ܐܬܪܐ، ܠܝܬܠܢ ܐܘܚܐ. ܐܚܢܢ ܗܡܫܐ ܝܘܚ، ܝܥܢܝ ܐܘܐ ܝܘܩܪܐ ܝܠܗ ܢܦܠܐ ܐܠܢ، ܘܐܢܝ ܫܘܬܦܘܝܬ̈ܐ ܕܝܢ ܟܡܐ ܡܨܝ ܐܢܝ ܗܝܪܝ ܠܢ. ܐܚܟܝ ܗܕܟܐ ܡܨܚ ܐܚܢܝ ܦܠܚܚ. ܐܝܢܐ ܒܚܝܠܐ ܕܐܠܗܐ ܗܡܫܐ ܗܠܒܬ ܐܚܢܢ ܠܐ ܐܡܪܚ ܒܣܢ ܟܠܐ ܠܢ، ܣܒܒ ܐܝܐ ܝܠܗ ܡܐܟ ܩܠܢ ܩܐ ܓܢܢ ܝܠܗ ܡܐܟ ܗܝܡܢܬܐ، ܓܪܓ ܐܚܢܝ ܬܡܡܚ ܠܗ. ܘܐܕܝܘܡ ܐܢܐ ܝܘܢ، ܐܝܬܠܝ ܚܕ ܝܘܡܐ ܒܫܒܬܐ، ܝܠܗ ܝܘܡܐ ܕܚܡܫܒܫܒܐ، ܡܢ ܣܥܬ 5 ܥܨܪܬܐ ܗܠ 8 ܘܦܠܓܐ ܒܪܡܫܐ، ܐܝ ܡܩܪܢ ܚܕ class ܕart ܓܘ AUAF، ܗܕܟ ܚܕ ܐܫܬܐ ܫܒܥܐ ܡܚܒܢ̈ܐ ܕart ܐܬܝ ܩܐ ܓܘܪ̈ܐ، ܗܠܒܬ ܐܢܐ ܐܝ ܡܩܪܢ ܩܐ ܓܘܪ̈ܐ، ܐܝܬܢ ܚܕ ܡܕܪܫܬܐ ܙܥܘܪܬܐ ܩܐ ܝܠ̈ܐ ܙܥܘܪ̈ܐ، ܗܪ ܓܘ AUAF، ܐܢܝ ܪܒܐ ܐܝܬܠܢ ܝܠ̈ܐ ܙܥܘܪ̈ܐ ܡܨܝܢ̈ܐ، ܐܢܝ ܦܠܚܐ ܝܢܐ ܒܩܠܡܐ، ܒܫܚܪܐ، ܒpainting، ܝܐ ܒܙܝܬܐ، ܒܡܫܚܐ، ܦܠܚܐ ܝܢܐ ܪܒܐ ܘܡܨܝܢ̈ܐ ܝܢܐ. ܝܥܢܝ ܐܘܐ ܡܢܕܝ ܐܢܐ ܪܒܐ ܐܝ ܐܟܠܢ، ܝܥܢܝ ܐܝ ܡܚܒܢ ܠܗ ܒAUA ܕܝܠܗ ܒܚܝܠܐ ܚܕ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ. ܐܢܝ ܒܚܡܝ ܠܗ ܐܘܡܬܐ ܕܝܢ، ܐܘܡܢܘܬܐ ܕܝܢ. Musician ܗܕܟ ܐܝܬܠܢ ܪ̈ܒܝܢܐ ܐܝ ܡܠܦܝ music، ܐܝ ܡܠܦܝ orchestra ܝܠܗ ܓܘ ܒܝܬܐ ܕAUAF. ܓܘ ܕܐܗܐ ܡܘܬܒܐ ܐܚܪܢܐ ܕܐܬܘܪ̈ܝܐ، ܬܡܐ ܐܝ ܡܩܪܝ ܠܫܢܐ ܕܣܘܪܬ ܕܝܢ. ܝܥܢܝ ܟܡܐ ܕܡܨܚ، ܟܡܐ ܕܝܠܗ ܡܨܝܐ ܒܝܗܒܐ ܝܢܐ، ܐܝܢܐ ܗܪ ܠܝܠܗ ܐܝܟ ܕܐܝܟܐ ܕܗܘܐ ܠܟ ܐܬ ܚܕ ܐܬܪܐ ܒܩܝܡܐ ܕܓܘܗ، ܒܩܪܝܐ ܡܕܪܣܗ، ܡܠܘܦܚ ܝܠܗ ܓܘ ܡܕܪܣܐ، ܘܒܚܝܠܐ ܚܕ ܡܢ ܐܪܬܝܣܬ̈ܐ، minister ܕculture ܕܐܡܪܚ، ܕܟܘܠܬܘܪܐ. ܗܐ. ܘܚܕ ܡܢ ܝܠܘܦܬܘܟ ܝܠܗ ܡܚܘܪܬܐ ܐܬܘܪܝܬܐ ܡܪܝܢܐ. ܡܪܝܢܐ ܒܢܓܡܝܢ، ܥܙܝܙܬܐ ܝܠܗ ܡܪܝܢܐ ܒܢܓܡܝܢ، ܐܝܢܐ ܒܬ ܫܟܢ ܐܠܗ، ܐܝ ܝܗܒܐ ܠܝ ܪܒܐ hard time، ܥܣܩܘܝܬ̈ܐ ܝܗܒܐ ܠܝ. ܝܠܗ ܪܒܐ ܙܝܪܟ، ܪܒܐ ܐܝ ܡܚܒܐ ܓܪܫܐ art، ܘܝܠܦ ܠܗ ܪܒܐ ܒܓܠܕܘܬܐ، ܘ26 ܒܐܘܐ ܝܪܚܐ ܐܝܬܠܢ ܚܕ ܒܝܬ ܓܠܚܐ ܩܐ ܕܐܢܝ، ܩܐ ܡܪܝܢܐ ܘܐܢܝ ܚܒܪ̈ܐ ܐܚܪ̈ܢܐ ܕܝܠܗ ܒܝܠܦܐ، ܒܬ ܚܙܝܬܘܢ ܠܗ ܒܚܝܠܐ ܕܐܠܗܐ ܫܟܠܐ ܕܝܠܗ ܒܓܪܫܗ، ܪܒܐ، ܝܥܢܝ ܐܢܐ ܠܐ ܝܘܢ ܗܘܐ ܗܡܘܢܐ ܩܕ ܡܪܝܢܐ ܒܗܝ ܥܕܢܐ ܙܥܘܪܬܐ ܟܪܝܬܐ ܗܕܟܐ ܡܛܐ ܠܗ ܠܐܘܐ level. ܘܟܠ ܐܢܝ ܐܚܪ̈ܢܐ. ܝܥܢܝ ܗܠܒܬ، ܐܢܐ ܡܘܠܦ ܠܝ ܩܐܠܝܗܝ ܐܕ، ܝܥܢܝ ܐܝ ܐܕ ܐܝ technique ܕܐܢܐ ܝܕܥܢ ܠܗ. ܐܝܢܐ ܗܠܒܬ ܢܦܝܠܬܐ ܝܠܗ ܐܘܦ ܐܠܝܗܝ ܐܢܝ، ܐܢ ܠܐ ܗܘܐ ܗܘܐ ܠܗ ܚܕ ܡܢܕܝ ܓܘܝܗܝ، ܙܚܡܬ ܕܝܠܦܝ ܗܘܘ. ܪܒܐ، ܪܒܐ، ܝܥܢܝ ܡܪܝܢܐ ܦܠܝܚܬܐ ܝܠܗ ܩܫܝܐ، ܘܠܐ ܐܚܟܝ ܓܘ class ܝܘܡܐ ܕܚܡܫܒܫܒܐ ܐܚܟܝ. ܐܘܦ ܓܘ ܒܝܬܐ ܦܠܝܚܬܐ ܝܠܗ ܡܪܝܢܐ. ܐܢܐ ܝܕܥܢ، ܦܝܫܐ ܗܘܐ ܗܠ ܣܥܬ 6 ܚܕ ܥܕܢܐ ܩܕܡܬܐ، ܐܝ ܒܓܪܫܐ ܫܟܠܐ. ܒܣ ܒܥܝܐ ܝܠܦܐ ܒܣܒܒ ܒܚܙܝܐ ܝܠܗ ܗܘܠܗ ܦܠܛܐ ܡܢܗ، ܒܕܪܣܐ ܡܢܗ ܚܕ ܡܢܕܝ، ܘܐܝܓܗ ܕܝܠܗ ܚܕ ܐܣܩܝܘܬܐ ܒܐܬܝܐ ܩܬܗ ܒܩܪܝܐ ܝܠܗ، ܘܐܢܐ ܗܠܒܬ ܒܠܝܠܐ ܝܬܒܢ ܪܒܐ ܐܘܦ ܐܢܐ ܩܐ ܥܕܢܐ ܝܪܝܟܬܐ ܝܗܘܐ ܒܓܪܫܐ ܫܟܠܐ ܒܣܒܒ ܐܝ ܥܕܢܐ ܐܝܬ ܠܝ ܕܝܬܒܢ ܓܘ studio ܕܝܝ، ܓܘ ܐܘܬܚ ܕܝܝ ܓܪܫܢ ܫܟܠܝ، ܟܠ ܝܘܡܐ ܝܗܘܢ ܐܢܐ ܦܠܚܐ ܩܡ ܬܪܥܐ. So ܝܬܢ ܡܢܝܚܢ ܚܕܟܡܐ ܥܒܪܢ ܓܘ ܐܘܬܚ ܕܝܝ. So ܐܝ ܝܕܥܐ ܒܥܝܐ ܥܕܢܐ ܝܗܘܢ ܓܘ ܒܝܬܐ. So ܐܝ ܩܪܝܐ ܠܝ، ܐܟܐ ܡܘ ܓܪܓ ܥܒܕܢ، ܐܟܐ ܡܘ ܓܪܓ ܥܒܕܢ، ܠܐ ܝܘܢ ܕܡܝܟܬܐ ܘܒܥܝܢ ܦܪܩܢܝ، ܒܣܒܒ ܪܒܐ ܣܘܕܢܐ ܝܠܗ ܦܠܛܐ، ܒܥܝܢ ܦܪܩܢ ܡܢܗ ܒܓܠܕܐ، ܓܠܕܘܬܐ. So ܦܠܝܚܬܐ ܝܠܗ ܩܫܝܐ، ܘܗܘ ܒܣܡܐ ܓܢܗ، ܘܐܝܬ ܠܝ ܪܒܐ ܐܝܩܪܐ ܒܝܗ، ܗܘܠܗ ܡܪܝܢܐ ܥܙܝܙܬܐ. ܘܒܚܙܝܬܘܢ ܠܗ ܫܟܠܐ ܕܝܠܗ ܓܪܫܬܐ، ܗܠܒܬ ܠܐ ܝܢܐ ܟܠ ܡܘܨܠܝܬܐ ܥܠ Facebook، ܩܕ ܗܘܝܐ surprise. ܪܒܐ ܣܘܕܢܐ. ܪܒܐ ܣܘܕܢܐ، ܪܒܐ ܣܘܕܢܐ، ܪܒܐ ܣܘܕܢܐ، ܗܡܢ، ܠܐ ܝܘܢ ܗܡܘܢܐ ܕܝܠܗ ܗܕܟܐ ܒܥܝܐ ܥܕܢܐ ܟܪܝܬܐ. ܝܥܢܝ ܚܕ ܝܘܡܐ ܝܠܗ 3 ܣܥܬ̈ܐ ܒܫܒܬܐ ܕܐܡܪܚ. ܐܝܐ ܚܕ ܫܢܬܐ، ܐܢ ܟܠܗ ܓܡܥܚ ܠܗ ܠܐܘܕܠܐ ܠܐ ܦܠܛܝ، ܒܠܟܐ ܬܪܝ ܝܪ̈ܚܐ ܠܐܘܕܠܐ. ܟܠܗ ܣܥܬ̈ܐ ܐܢܐ ܕܝܠܗ ܩܪܝܐ. ܘܡܛܐ ܠܗ ܠܐܘܐ level، ܠܐܘܐ poziom، ܕܐܡܪܚ ܒܠܫܢܐ ܕPolish، ܠܐܘܐ poziom، ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. ܒܚܕܝܐ ܝܘܢ ܐܢܐ. ܪܒܐ ܒܚܕܝܐ ܝܘܢ ܩܕ ܐܝܬܠܘܟ ܝܠܘܦܐ ܡܝܩܪܐ ܝܘܚܢܢ، ܪܒܐ ܒܚܕܝܐ ܝܘܢ. ܘܗܕܟܐ ܡܐܟ ܡܪܝܢܐ ܘܐܢܝ ܐܚܪ̈ܢܐ ܝܠ̈ܐ ܙܥܘܪ̈ܐ ܩܕ ܡܪܬ ܗܘܐ ܐܝܬܠܘܟܘܢ class ܘܡܠܘܦܐ ܝܬܘܢ. ܗܡܘܢܐ ܝܘܚ ܩܕ ܐܘܡܢ̈ܐ ܐܬܘܪ̈ܝܐ ܒܬ ܙܝܕܝ ܘܒܬ ܡܪܡܝ ܠܗ ܫܡܢ. ܘܐܢ ܗܘܝ ܠܢ ܗܕܟܐ ܚܕܐ ܒܝܬ ܟܠܚܐ ܕܐܟܝ ܕܦܘܩܕ ܠܘܟܘܢ ܩܐ ܐܡܢ̈ܐ. ܐܗܐ ܫܢܬܐ ܟܡܐ ܨܦܝܝ ܗܘܐ ܩܕ ܓܘ London، ܓܘ museum ܥܒܕ ܠܗܘܢ ܚܘܪܙܐ ܫܦܝܪܐ. ܘܬܡܐ ܪܒܐ ܣܘܕܢܐ، ܪܒܐ ܣܘܕܢܐ ܚܘܪܙܐ ܗܘܐ ܪܒܐ. ܘܟܡܐ ܨܦܝܝ ܒܬ ܗܘܝܐ ܗܘܐ ܐܢ ܗܘܝܬܘܢ ܗܘܐ ܬܡܐ ܐܡܢ̈ܐ ܕܐܘܡܬܐ ܐܬܘܪܝܬܐ، ܡܚܙܝܬܘܢ ܗܘܐ ܠܗܘܢ ܦܘܠܚܢܢܘܟܘܢ ܫܦܝܪܐ، ܠܘܚ̈ܐ ܕܝܘܟܘܢ ܫܦܝܪܐ، ܒܠܟܐ ܕܗܕܟܐ ܚܕ ܚܘܪܙܐ ܫܦܝܪܐ ܐܢ ܡܢܕܪܫ ܗܘܕܝ ܓܘ London ܗܘܝܐ ܝܢ Hermitage ܕܝܢ ܗܘܝܐ، ܠܝܬ ܦܪܫܘܢܝܐ ܐܝܟܐ. ܗܡܘܢܐ ܝܘܢ ܩܕ ܫܡܐ ܕܐܬܘܪ̈ܝܐ ܒܬ ܡܪܡܝܬܘܢ ܠܗ ܒܘܫ ܙܘܕܐ. ܐܘܐ ܗܡܢ ܐܘܐ ܝܠܗ ܚܘܠܡܐ ܕܝܢ ܟܠܢ. ܒܥܝܚ ܦܪܣܚ ܓܘ ܕܘܢܝܐ ܟܠܗ، ܡܕܥܚ ܠܗ art ܕܝܢ، ܐܘܡܢܘܬܐ ܕܝܢ، ܦܪܣܬ ܒܬ ܗܘܝܐ ܩܐܠܢ، ܐܢ ܟܠ ܕܘܟܐ ܕܗܘܝܐ، ܐܢ ܝܠܗ Russia، ܪܘܣܝܐ، ܐܢ ܝܠܗ German، ܐܢ ܝܠܗ England، ܟܠ ܕܘܟܐ ܕܗܘܝܐ، ܐܝܢܐ ܐܢ ܗܘܐ ܠܗ ܚܕ ܦܪܣܬ، ܐܬܐ ܠܗ ܚܕ ܦܪܣܬ، ܩܡܘ ܠܐ؟ ܐܚܢܢ ܒܥܝܚ ܚܒܛܚ، ܒܥܝܚ ܥܠܡܐ ܝܕܥ ܠܢ. ܥܠܡܐ ܝܕܥ ܐܢ ܩܝܡܝܬ̈ܐ ܕܝܢ ܕܐܬܘܪ̈ܝܐ. ܐܝܢܐ ܠܐ ܝܕܥ ܒܠܟܐ ܐܕܝܘܡ ܐܝܬ ܠܗ ܐܢ ܐܬܘܪ̈ܝܐ ܐܝܬ ܠܗ ܢܘܓ̈ܐ، ܦܠܚܐ ܝܢܐ ܗܕܟܐ ܦܘܠܚܢ̈ܐ. So، ܐܢܢܩܝܬܐ ܝܠܗ ܪܒܐ ܕܡܚܙܚ ܡܘ ܐܝܬ ܠܢ ܐܚܢܢ. ܘܐܝܬ ܠܝ ܗܝܒܝ، ܘܒܬ ܦܠܚܚ ܒܐܘܐ ܡܢܕܝ، ܒܬ ܗܡܙܡܚ ܒܐܘܐ ܡܢܕܝ، ܐܢ ܝܠܗ ܒܐܘܪܚܐ ܕܓܢܢ ܐܚܢܢ، ܝܢ ܒܐܘܪܚܐ ܕܫܘܬܦܘܝܬ̈ܐ، ܒܠܟܐ ܡܨܝ ܡܗܝܪܝ ܠܢ، ܗܝܪܝ ܠܢ، ܒܠܟܐ ܒܐܘܪܚܐ ܕܚܘܟܡܐ، ܐܢ ܡܨܝ ܗܝܪܢ ܕܐܡܪܝܟܐ ܠܐܟܐ، ܚܙܚ ܕܐܟܝ ܒܬ ܗܘܝܐ، ܐܢ ܗܘܐ ܠܗ ܗܕܟܐ ܡܢܕܝܢ̈ܐ، ܩܡܘ ܠܐ، ܐܚܢܢ ܗܙܪ ܝܘܚ ܗܡܫܐ. Okay. ܒܣܝܡܐ ܪܒܐ ܡܝܩܪܐ ܝܘܚܢܢ. ܠܐܟܐ ܒܥܝܢ ܛܠܒܢ ܦܚܠܬܐ ܡܢ ܟܠ ܚܙܝܢ̈ܐ ܕܐܗܐ ܚܘܪܙܐ ܕܝܢ، ܡܣܒܒ ܪܒܝ ܣܡܝܪ ܚܘܫܒܐ ܐܢܝ ܟܡܐ ܕܩܝܩ̈ܐ ܬܠܝܩ ܠܗ، ܠܐ ܝܕܥ ܠܢ ܡܘ ܗܘܐ ܠܗ. ܟܘܝܐ ܡܝܩܪܐ ܦܪܝܕܪܝܟ ܝܕܥ ܡܘܕܝ ܩܨܬ ܗܘܐ ܠܗ، ܠܐ ܡܕܥܝܐ internet ܚܪܒ ܠܗ، ܚܕ ܡܢܕܝ ܗܘܐ ܠܗ. ܐܝܢܐ ܪܒܝ ܣܡܝܪ ܐܚܪܢܐ ܠܐ ܝܠܗ ܥܡܢ، ܪܒܐ ܡܦܫܡܢܬܐ ܝܠܗ. ܐܝܢܐ ܐܚܢܢ ܚܘܪܙܢ ܦܪܩܚ ܠܗ، ܐܝܢܐ ܪܒܝ ܣܡܝܪ، ܗܘܝܬ ܒܣܝܡܐ ܪܒܐ ܩܕ ܗܠ ܐܕܝܐ ܥܡܢ ܝܬ ܗܘܐ، ܐܝܬ ܠܝ ܐܝܩܪܐ، ܗܐ، ܐܚܢܢ ܡܘܕܠ ܦܠܚܐ ܝܘܚ ܐܢܝ ܟܡܐ ܫܢ̈ܐ ܘܐܢܐ ܪܒܐ ܒܥܝܢ ܗܘܐ ܩܕ ܐܕܝܘܡ ܐܗܐ ܚܘܪܙܐ ܥܒܕܚ ܗܘܐ ܡܘܕܠ، ܘܕܐܟܝ ܝܕܥ ܠܢ ܪܒܝ ܣܡܝܪ ܐܕܝܐ ܝܠܗ ܓܘ ܬܐܝܠܢܕ، ܐܢܝ ܟܡܐ ܣܥܬ̈ܐ ܗܘܐ ܠܗ ܒܐܘܪܚܐ ܒܪܫܐ، ܐܕܝܘܡ ܪܒܐ ܟܝܚܐ ܐܬܐ ܠܗ ܩܕ ܫܪܟ ܗܘܐ ܥܡܢ ܘܐܕܝܐ ܚܕ ܟܣܐ ܬܒܝܠܐ ܩܕ ܡܢܕܪܫ ܚܪܒ ܠܗ، ܚܕ ܡܢܕܝ ܗܘܐ ܠܗ، ܐܝܢܐ ܚܕ ܡܢܕܝ ܗܘܐ ܠܗ، ܚܕ ܡܢܕܝ ܗܘܐ ܠܗ. ܗܘܝ ܒܣܝܡܐ ܪܒܐ، ܠܐ ܥܕܢܐ ܕܩܕܝܐ ܠܗ ܡܢܢ ܒܟܠ، ܝܥܢܝ ܒܟܠ ܚܕ. ܐܝܢܐ ܚܕ ܡܢܕܝ، ܚܕ ܚܘܙܕܓܐ ܗܘܐ ܠܗ ܠinternet ܗܡܘܢܐ ܝܘܢ، ܩܐ ܗܕܟܐ ܬܠܝܩ ܠܗ. ܗܐ، ܐܚܪܢܐ ܗܕܟܐ technical problem ܗܘܝܐ ܝܠܗ، ܠܐ ܝܠܗ ܓܘ ܐܝܕܢ، ܡܘ ܥܒܕܚ ܐܚܪܢܐ ܐܕܝܐ، ܐܘܦ ܥܕܢܐ ܣܥܬ ܪܒܐ ܦܪܝܫܐ ܦܪܝܫܐ ܡܢ ܐܘܕܠܐ ܟܣܠܢ ܐܕܝܐ، ܕܘܠܗ 9:30 ܥܨܪܬܐ، ܪܒܝ ܣܡܝܪ ܐܕܝܐ ܟܣܠܗ ܬܡܐ ܩܘܪܒܐ ܕܣܥܬ 2، ܟܣܠܘܟܘܢ ܫܒܘܬܪܐ ܝܠܗ ܪܒܐ ܐܣܩܠܐ ܐܢܝ ܚܘܪܙܐ ܒܥܒܕܐ. ܐܢܐ ܝܘܢ ܐܚܟܝ ܪܚܬ ܐܕܝܘܡ. ܐܢܐ ܝܘܢ ܐܚܟܝ ܪܚܬ ܐܕܝܘܡ. ܠܐ ܡܪܝ ܝܘܚܢܐ ܥܠܘܟ، ܕܡܓܕ ܐܝܩܪܐ ܗܘܐ ܩܬܢ ܐܕܝܘܡ ܗܘܚ ܗܘܐ ܡܘܕܠܐ ܓܘ ܕܐܗܐ ܚܘܪܙܐ، ܬܦܩܚ ܗܘܐ ܥܡܘܟ، ܘܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܐܣܘܪܐ ܡܢ ܐܘܕܠܐ، ܗܡܘܢܐ ܝܘܢ ܩܕ ܐܢܝ ܫܘܠܢ̈ܐ ܕܩܕ ܗܘܡܙܡܐ ܠܢ ܐܕܝܘܡ ܡܘܕܠܐ ܒܘܬ ܚܡܝܬܐ ܕܐܡܢܢ، ܒܘܬ ܚܡܝܬܐ ܕܡܪܕܘܬܢ، ܒܘܬ ܡܕܥܬܐ ܕܐܡܢܢ ܩܐ ܐܘܕܠܐ ܘܩܐ ܟܠ ܒܢܝ̈ ܐܘܡܬܢ. ܒܠܟܐ ܕܡܨܚ ܚܕ ܡܢܕܝ ܥܒܕܚ ܟܠܢ ܡܘܕܠܐ، ܬܚܡܢܚ، ܒܠܟܐ ܕܡܓܕ ܦܬܚܝܬܘܢ ܚܕܐ ܣܝܥܬܐ ܕܐܡܢܐ ܐܬܘܪܝܐ ܘܟܠܘܟܘܢ ܡܘܕܠܐ ܦܠܚܝܬܘܢ ܩܐ ܚܡܝܬܐ ܕܡܪܕܘܬܐ ܕܐܘܡܬܐ. ܗܡܘܢܐ ܝܘܢ ܩܕ ܗܕܟܐ ܝܘܡܐ ܒܬ ܗܘܐ. ܐܕܝܐ ܓܘ ܚܘܬܡܐ ܕܚܘܪܙܢ. ܒܣܝܡܐ ܪܒܐ. ܓܘ ܚܘܬܡܐ ܕܚܘܪܙܢ، ܛܠܒܢ ܡܢܘܟ ܐܓܪܬܐ ܐܚܪܝܬܐ ܓܘ ܕܐܗܐ ܚܘܪܙܐ، ܩܐ ܟܠ ܚܙܝܢ̈ܐ ܕܗܓܝܢܐ ܐܬܘܪܝܐ. ܡܘ ܓܘ ܠܒܘܟ ܐܡܪܬ ܩܐ ܟܠ ܐܘܡܬܐ ܐܬܘܪܝܬܐ؟ ܦܩܘܕ. ܡܢܕܝ ܩܕܡܝܐ، ܚܘܒܝ ܘܐܝܩܪܝ ܘܫܠܡܝ ܩܬܟܝ ܘܩܐ ܟܠܗ ܓܫܩܢ̈ܐ ܦܪ̈ܓܢܐ ܘܟܠܗ ܐܬܘܪ̈ܝܐ ܓܘ ܕܘܢܝܐ ܕܝܠܗ ܓܫܘܩܐ ܥܠܢ، ܐܘܦܢ ܠܐ ܝܢܐ ܓܫܘܩܐ ܥܠܢ، ܫܠܡܝ ܩܐ ܟܠ ܒܢܝ̈ ܐܘܡܬܝ، ܐܝܩܪܐ ܝܠܗ ܩܐܠܝ ܩܕ ܗܘܢ ܗܡܫܐ ܥܡܘܟܘܢ، ܐܝܩܪܐ ܝܠܗ ܩܐܠܝ ܩܕ ܗܡܫܐ ܡܨܚ ܝܗܒܚ ܡܐܟ ܐܪܬܝܣܬ̈ܐ، ܐܝܢܐ ܐܓܪܬܝ ܩܐ ܚܝܢ̈ܐ ܕܐܟܐ ܕܫܝܟܓܘ ܝܢ ܕܥܠܡܐ، ܐܚܢܢ ܥܒܕܚ ܠܢ ܚܕ website ܩܕ ܩܐ ܐܪܬܝܣܬ̈ܐ، ܐܝܓܗ ܕܝܘܚ ܒܥܒܕܐ ܒܝܬ ܓܠܚ̈ܐ، please, please، ܬܘܡܘܢ، ܚܕ ܣܥܬ ܗܒܠܘ ܠܢ ܡܢ ܥܕܢܘܟܘܢ، ܐܚܟܝ ܕܚܙܝܬܘܢ، ܚܙܘ ܡܘܕܝ ܝܘܚ ܒܥܒܕܐ، ܒܥܝܚ ܚܡܚ ܠܗ ܬܫܥܝܬܐ ܕܝܢ، ܬܘܕܝܬܐ ܕܝܢ، ܥܕܬܬܐ ܕܝܢ، ܒܥܝܚ ܚܡܚ ܠܗ، ܚܙܘ ܡܘܕܝ ܝܘܚ ܒܥܒܕܐ، ܝܠܗ ܚܕ ܣܢܕܬܐ ܩܐܠܢ ܩܐ ܐܪܬܝܣܬ̈ܐ، ܙܡܪܐ ܘܪܩܕܐ ܬܡܘ ܝܠܗ، ܐܘܦ ܚܕ ܠܐ ܫܩܠ ܠܗ. ܘܐܝܬ ܠܗ ܥܕܢܐ ܩܐܠܝ، ܐܝܬ ܥܕܢܐ، ܐܘܦ ܐܢܐ ܐܝ ܡܚܒܢ ܐܙܠܢ ܪܩܕܢ ܘܙܡܪܢ ܘܫܬܢ ܘܫܡܥܢ ܚܕ ܙܡܪܐ ܡܘܚܒܐ. ܐܚܟܝ ܟܠ ܚܕ ܡܢܕܝ ܒܥܕܢܗ ܣܘܕܢܐ ܝܠܗ، ܨܦܝܝ ܝܠܗ. Please، ܐܝܐ ܝܠܗ ܐܓܪܬܝ. ܬܘܡܘܢ، ܣܒܒ ܐܚܢܢ، ܚܕ ܓܗܐ ܐܚܪܬܐ ܒܐܡܪܢ ܠܗ، ܐܚܢܢ ܝܘܚ ܝܗܒܐ art ܩܐ ܕܘܢܝܐ. ܐܘܐ art ܓܪܓ ܚܡܚ ܠܗ ܐܚܢܢ. ܠܐ ܝܠܗ ܐܚܟܝ ܐܢܐ ܐܬܘܪܝܐ ܝܘܢ. ܐܬܘܪܝܐ ܝܘܬ ܒܡܘܕܝ؟ ܡܚܙܝ ܠܝ ܐܘܪܚܐ ܕܝܘܬ ܐܬܘܪܝܐ، ܡܚܙܝ ܠܝ ܚܕ ܡܢܕܝ ܒܐܬܘܪܝܘܬܐ. ܐܢܐ ܒܨܠܢ، ܐܝ ܨܠܢ ܠܥܘܡܪܐ، ܐܝ ܡܨܠܢ. ܐܝܢܐ ܟܠ ܟܪܣܛܝܢܐ ܕܕܘܢܝܐ ܐܝ ܨܠܐ ܠܥܘܡܪܐ، ܐܝ ܐܙܠ ܠܥܘܡܪܐ، ܐܝ ܡܨܠܐ ܩܐ ܐܠܗܐ. ܐܘܦ ܡܫܠܡܢ̈ܐ ܐܝ ܐܙܠܝ. ܐܝܢܐ ܡܘܕܝ ܝܘܬ، ܕܐܟܝ ܡܕܥܬ ܠܝ ܕܝܘܬ ܐܢܬ ܐܬܘܪܝܐ؟ ܐܢ ܠܐ ܣܢܕܬ ܠܗ ܐܢܝ ܟܬܒ̈ܐ ܝܢܐ، ܝܢ ܡܚܘܪ̈ܐ ܝܢܐ، ܝܢ ܟܬܒ̈ܐ ܕܫܥܪ̈ܐ ܝܢܐ، ܐܝܓܗ ܕܝܠܗ ܒܗܘܝܐ ܗܕܟܐ ܥܒܕܘܝܬ̈ܐ، ܓܪܓ ܗܘܬ ܬܡܐ ܗܙܪ. ܐܘܡܢܘܬܐ ܠܐ ܦܪܩܐ، ܘܐܚܢܢ ܗܡܫܐ ܒܬ ܗܘܚ ܗܙܪ ܩܐ ܟܠ ܚܕ ܡܢܕܝ، ܘܒܝܬܐ ܐܬܘܪܝܐ ܗܡܫܐ ܕAUA ܗܙܘܪܐ ܝܠܗ ܩܐ ܐܪܬܝܣܬ̈ܐ، ܐܘ ܕܒܥܐ ܚܪܬܐ ܐܙܠ college ܩܪܐ، ܡܨܐ ܐܙܠ ܒܬ ܗܘܐ ܝܠܝܦܐ، ܒܬ ܗܘܐ ܠܗ ܚܕ ܢܘܣܝܢܐ، already ܒܬ ܗܘܐ ܠܗ ܚܕ ܢܘܣܝܢܐ، ܒܣܒܒ ܝܠܝܦܐ ܝܠܗ ܠܐܟܐ. So ܠܐ ܗܘܐ ܠܢ ܚܕ problem ܐܝܓܗ ܕܐܙܠ ܩܕ ܡܟܬܒ ܩܐ ܒܝܬ ܓܠܚܐ ܓܘ ܫܝܟܓܘ. ܣܒܒ ܒܬ ܗܘܐ ܚܙܝܐ ܠܐ ܡܚܘܬܢ ܐܚܢܢ. ܐܢܐ ܕܐܟܝ ܕܐܡܝܪܝ ܩܝܡܢ ܠܐ ܝܕܥܢ ܗܘܐ، ܠܐ ܝܘܢ ܗܘܐ ܫܡܝܥܐ ܒܡܕܪܣܐ ܕܐܘܡܢܘܬܐ. ܐܝܢܐ ܓܘܝܓ ܠܝ ܫܘܠܝ، ܘܚܕ ܡܢܕܝ ܐܡܪܢ ܐܚܢܢ ܐܬܘܪ̈ܝܐ ܪܒܐ ܝܘܚ smart، ܝܘܚ ܗܘܢܢ̈ܐ، ܟܐ ܫܩܠܚ ܠܗ ܡܢܕܝ ܒܓܠܕܘܬܐ، ܒܓܠܕܘܬܐ ܪܒܐ. So ܐܝܐ ܝܠܗ ܐܓܪܬܝ ܩܐ ܒܢܝ̈ ܐܘܡܬܝ، ܬܘܡܘܢ، please، ܬܘܡܘܢ، ܬܘܡܘܢ، ܗܠܘ ܠܢ ܚܕ ܣܢܕܬܐ. ܐܚܢܝ ܒܚܡܠܚ ܘܐܚܬܘܢ ܒܚܡܠܝܬܘܢ ܓܘܟܢ. ܘܐܘܡܬܐ ܚܝܐ ܝܠܗ، ܚܝܬܐ ܝܠܗ ܘܒܬ ܚܝܐ ܘܗܪ ܒܬ ܚܝܐ ܘܗܪ ܒܬ ܦܝܫܐ. ܘܒܣܝܡܐ ܪܒܐ ܡܝܩܪܬܐ ܓܢܐ. ܪܒܐ ܚܡܝܠܝ ܬܘܝ ܠܝ ܡܢܘܟܘܢ. ܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ، ܘܗܘܝܬܘܢ ܒܣܝܡ̈ܐ ܘܫܩܝܠ ܠܝ ܡܢ ܕܢܘܟܘܢ ܪܒܐ، ܘܗܘܝ ܒܣܝܡܐ ܪܒܐ ܡܝܩܪܐ ܦܪܕܪܝܟ، ܗܘ ܕܝܠܗ ܦܠܚܐ ܡܢ ܒܬܪ ܚܨܐ ܕܝܢ، ܠܟܠ ܕܐܗܐ ܟܟܚܐ ܕܝܗܒܚ ܠܗ، ܘܡܝܩܪܐ ܣܡܝܪ ܚܘܫܒܐ ܐܘܦ ܐܘܢ، ܐܝܩܪܝ ܘܫܠܡܝ ܩܐ ܟܠܗ، ܘܒܚܝܠܐ ܕܐܠܗܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܒܕܥܬܝܕ. ܒܣܝܡܐ ܪܒܐ. ܒܣܝܡܐ ܡܝܩܪܐ ܝܘܚܢܢ، ܫܠܡܢ ܘܐܝܩܪܢ ܩܐ ܟܠܗ ܐܘܡܢ̈ܢ ܕܝܠܢܝܐ ܩܬܘܟܘܢ، ܘܕܡܓܕ ܠܐ ܐܢܬ ܫܩܠܘܟ ܡܢ ܥܕܢܢ، ܐܚܢܢ ܫܩܠܢ ܡܢ ܥܕܢܘܟ، ܕܡܓܕ ܗܘܝܬ ܪܒܐ ܒܣܝܡܐ. ܒܟܠ ܚܕܘܬܐ. ܒܣܝܡܐ ܪܒܐ، ܐܝܬܠܢ ܐܝܩܪܐ ܩܐ ܟܠܗ ܐܘܡܢ̈ܐ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܗܡܘܢܐ ܝܘܢ ܩܕ ܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܢܝ ܚܘܪܙܐ ܕܩܕ ܗܕܘܪܐ ܘܡܨܠܘܝܐ ܝܘܚ ܥܠ ܐܝܩܪܐ ܕܟܠܘܟܘܢ. ܕܐܟܝ ܕܐܡܝܪܗ ܡܝܩܪܐ ܝܘܚܢܢ ܡܠܟ، ܣܢܘܕܘܢ، ܬܝܡܘܢ، ܚܙܝܡܘܢ ܠܗܘܢ ܐܢܝ ܦܘܠܚܢ̈ܐ ܫܦܝܪ̈ܐ ܕܩܕ ܥܒܕܐ ܝܢܐ ܐܘܡܢ̈ܐ ܐܬܘܪ̈ܝܐ. ܣܢܘܕܘܢ ܩܐ ܐܘܡܢ̈ܐ ܕܝܢ، ܣܢܘܕܘܢ ܩܐ ܟܬܒ̈ܐ ܕܝܢ، ܩܐ ܡܚܘܪ̈ܐ ܕܝܢ. ܐܢܝ ܝܢܐ ܚܡܘܝܐ ܡܪܕܘܬܐ ܕܐܘܡܬܐ ܐܬܘܪܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ، ܦܘܫܘܢ ܒܫܠܡܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.